ܐܘܡܬܝ ܡܘܚܒ̈ܐ، ܡܓܕ ܗܓܬ ܚܕܘܬܐ ܝܠܗ ܩܐ ܟܠ ܚܕ ܡܢܘܟܘܢ ܦܪܨܘܦܘܟܘܢ ܒܚܙܝܐ ܝܘܚ ܠܐܟܐ ܓܘ ܒܝܬ ܫܘܬܦܘܬܐ. ܐܢܐ ܝܘܢ ܪܘܡܣܝܢܐ ܒܝܬ ܨܝܕ، ܝܘܢ ܬܓܒܪܢܬܐ ܕ Assyrian Wellness Collaborative، ܟܢܘܫܝܐ ܕܨܒܘܬܐ ܘܣܠܡܬܘܬܐ. ܟܢܘܫܝܐ ܕܨܒܘܬܐ ܘܣܠܡܬܘܬܐ ܦܝܫܬܐ ܝܠܗ ܫܘܬܐܣܬܐ ܩܡ ܟܡܐ ܫܢ̈ܐ ܒܝܕ ܟܡܐ ܐܬܘܪ̈ܝܐ، ܚܕ ܡܢܝܗܝ ܝܠܗ ܟܪܡܢ ܡܘܪܐ، ܒܠܟܐ ܕܪܒܐ ܡܢܘܟܘܢ ܝܕܥܝܬܘܢ ܠܗ، ܘܚܪܬܐ ܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܝ. ܟܢܘܫܝܐ ܕܨܒܘܬܐ ܘܣܠܡܬܘܬܐ ܦܘܠܚܢܐ ܝܠܗ ܪܒܐ ܩܘܪܒܐ ܡܢ Stanislaus County Behavioral and Recovery Center Prevention and Intervention Program. ܚܘܪܙܐ ܕܐܕܝܘܡ، ܐܝܟ ܕܒܝܕܥܝܐ ܝܬܘܢ flyer ܕܩܐ ܕܝܘܡ ܒܝܚܒܐ، ܝܠܗ ܒܙܐ ܕ Women Empower Her. ܕܡܓܕ ܐܢܐ ܗܓܬ ܚܕܘܬܐ ܒܥܕܢܬܐ ܕܬܪܝ ܦܪ̈ܨܘܦܐ ܡܢܕܝ ܩܪܝ ܠܗܘܢ ܩܐ ܕܝܝ ܒܝܕ ܐܘܪܚܐ ܕܒܝܬ ܫܘܬܦܘܬܐ، ܒܝܕ ܐܘܪܚܐ ܕSAM David، ܫܩܝܠܐ ܠܗܘܢ number ܘܡܢܝ ܗܘܡܙܡ ܠܗܘܢ ܩܕ ܐܡܝܪܗܘܢ ܩܕ ܐܚܢܢ ܒܥܝܚ ܗܕܟܐ seminar ܡܬܚ ܒܙܐ ܕܚܝܠܐ ܚܐܪܘܬܐ ܕܢܫ̈ܐ ܐܬܘܪ̈ܝܐ ܒܥܝܚ ܗܡܙܡܚ، ܐܝܢܐ ܠܐ ܝܠܗ ܐܚܟܝ ܓܘ ܢܫ̈ܐ، ܟܘܢܟܐ ܕܐܢ ܚܕ ܢܫܐ، ܚܕ ܐܘܪܙܐ ܚܝܠܢܐ ܘܡܚܒܢܐ ܕܐܘܡܬܗ ܠܐ ܗܘܐ ܒܪܚܣܐ، ܪܒܐ ܟܬܘܢ ܝܠܗ ܩܕ ܡܨܐ ܩܡܝܐ ܙܐ. ܐܢ ܚܕ ܒܒܐ ܩܐ ܒܪܬܐ ܠܐ ܗܝܪ، ܐܢ ܚܕ ܐܚܘܢܐ ܩܐ ܚܬܐ ܠܐ ܗܝܪ، ܗܝܟ ܥܕܢܐ ܐܝ ܚܬܐ ܘܒܪܬܐ ܠܐ ܡܨܐ ܥܠ ܐܩܠܗ ܟܠܝܐ ܘܪܒܐ ܚܝܠܢܬܐ ܗܘܝܐ ܓܘ ܬܚܡܢܝܬ̈ܐ ܘܓܘ ܫܘܠܢ̈ܐ ܕܥܒܕܐ ܓܘ ܚܝܘܬܗ. ܐܕܪܝܢܐ ܐܘܪܚܣ، ܒܣܡܐ ܠܘܟܘܢ ܩܐ ܫܝܢܐ. Thank you, ܒܣܡܬܐ ܪܘܡܣܝܢܐ, for everything. Again, ܫܡܝ ܝܠܗ ܐܕܪܝܢܐ ܐܠܚܣ. ܒܥܝܢ ܐܡܪܢ thank you to Sam David ܘ my partner in crime, ܡܪܝܡ ܫܡܠܬܐ. Thank you. ܐܝܐ idea ܝܗܘܐ ܕܝܗ. ܐܡܝܪܗ let's partner up ܘܥܒܕܚ ܚܕܟܡܐ seminars ܩܐ ܒܢܬ̈ܐ ܠܐܟܐ ܕܝܢܐ ܙܥܘܪ̈ܐ ܘܩܐ ܒܟܬܬ̈ܐ ܐܚܪ̈ܢܐ ܩܕ ܚܕܟܡܐ ܡܦܪܡܚ ܐܘܝܕܠܐ ܕܐܟܝ ܒܘܫ ܙܘܕܐ ܦܠܚܚ ܡܘܝܕܠܐ. So ܐܕܝܘܡ ܗܡܙܡܬܝ ܝܠܗ Thrive in Adversity، ܘܐܢܐ ܕܝܝ ܡܚܠܝܬܐ، ܐܝܢܐ my part is in English. ܡܚܠܝܬܐ، ܚܕܟܡܐ ܡܢܘܟܘܢ ܠܐ ܦܪܡܝܬܘܢ. ܐܚܟܝ ܒܥܝܚ ܒܘܫ ܙܘܕܐ ܒܢܬ̈ܐ ܙܥܘܪ̈ܐ ܕܗܘܝ ܠܐܟܐ. ܪܒܐ ܓܗܝܠܐ ܒܥܝܚ ܗܘܝ ܠܐܟܐ ܐܝܬܐ، ܘܡܪܝܡ ܐܕܝܘܡ ܒܕ ܥܒܕܐ ܠܗ ܒܣܘܪܝ. Okay? So ܕܝܝ ܝܠܗ Thrive in Adversity، ܡܥܢܝܘܗ ܝܠܗ ܡܢܬܝܬܐ ܓܘ ܓܘܪܒܐ. ܒܣܝܡܐ ܪܒܐ ܚܘܐ. ܐܡܝܪܗ ܗܕܟܐ ܚܕܟܡܐ ܓܪܓ ܡܦܪܡܬܐ. So, as we start, in my book, I talk about women working together for one goal, build. Strong women who collaborate thrive in adversity. So this is part of my quote in my book. ܘ part of my book ܗܡܙܘܡܢ ܒܘܬ how my great-grandparents survived the Assyrian genocide. And part of that, I talk about ܕܐܟܝ ܝܢܐ ܥܪܝܩܐ ܡܢ ܐܘܪܡܝ. ܥܕܢܐ ܥܪܩܬܐ ܗܘܐ ܠܗ، ܢܢܘܢܬܝ ܐܝܬ ܗܘܐ ܠܗ ܒܪܘܢܐ ܒܐܝܕܗ، 6 ܝܪ̈ܚܐ ܗܘܐ. He was 6 months old. And part of the chapter is called The Battlefield in my book. ܥܕܢܐ ܒܥܪܩܐ ܗܘܐ ܐܚܪܢܐ ܐܘܦ ܩܛܠܬܐ ܗܘܝܐ ܗܘܐ، ܗܪ ܒܥܪܩܐ ܥܪܩܐ. So as they were escaping the genocide that was happening with the Turkish government, there was a lot of killing on the way. And as they were walking for 30 days, they were trying to reach Baquba, Iraq, 'cause that's where the refugee camps were set up by the Iraqi government, and also the British government had set that up. As they were escaping, my great-grandmother had to make a decision. Should she leave her 6-month-old behind, or should she take him with her? Because at that time, the babies were crying. You know, I'm looking at Jax, I'm like, "Can you imagine?" You know, and, you know, it's sad to what our great-grandparents went through and everything that they had to go through. But the decision that she had to make is an awful decision, because at that time, babies were crying. They didn't want to make any noise. What are they going to feed them? So she made the decision to leave him by a tree. And she walked. But he started crying. And this is my great uncle. He started crying, and his cry saved him because she went back for him. She went back for him, but they made it. They made it to Baquba, okay? My great-grandfather had to go back to Iran because he was trying to find his sisters. His sisters were lost, never to be found. Who knows if they were murdered? Who knows if they were kidnapped by the Turkish government? He never found out. So he went back to the refugee camps. I call this footprints in the mud because on their way to Baquba, the only way to drink water was from the footprints of the horses that they were making. The puddles were the way that they would scoop water to drink. So imagine that. Imagine what our ancestors have gone through. These are my great-grandparents, Lazar and Elishua Isa. And I've given this talk a lot, and I do it with ܢܘܟܪ̈ܝܐ because I want them to know who Assyrian people are and where we've come from. So when they hear who Assyrians are, this is who we are, this is who we come from. So, let me go back to that. So in my chapter called The Battlefield, one of the things that I talk about is how the women in the refugee camps worked together. When my grandmother told the story of her mother, she would say, ܒܪܬܝ، ܐܘܪܙܢܐ ܠܐ ܝܗܘܐ ܒܝܕܥܝܐ ܡܘ ܝܗܘܐ ܥܒܕܐ ܒܐܟܠܬܐ ܕܝܗܘܐ ܝܗܒܐ، ܝܢ ܒܝܠ̈ܐ ܙܥܘܪ̈ܐ، ܡܘ ܥܒܕܝ ܗܘܘ ܒܝܠ̈ܐ ܙܥܘܪ̈ܐ. So it was the women in the refugee camps who formed a schooling system. They preserved the food because the British government was giving them so much food, they didn't know what to do with it. So it was the women that worked together. So I call it the battlefield, survival of the fittest, because I compare that to corporate America. So it's all about how women can work better in the workforce. Not just in the workforce, but also at Civic Club or in church. You know, we have ladies' auxiliaries. You know, there's always little things that happen, but we have to work better together because, you know, there's not that many Assyrians. So with the battlefield, I call it, you know, what is climbing the ladder? Do we find ourselves in the battlefield to make it to the top no matter the cost? Survival of the fittest, right? Do we change our ethics? Do we change our values to make it to the top? You know, do we talk about each other behind each other's back, put somebody down to make myself look good? And women, we are the worst when it comes to each other. ܠܐ? When it comes to each other, we're the first ones to knock each other down. Why do we do that? And Mariam will talk about that too, which is about jealousy, insecurities. Okay, so why do we do that in the workplace? Why can't we work together to build each other? Because if we don't work together, then how do you expect men to take us seriously in the workplace? Or at Civic Club, or at church, right? How do we overcome this to mentor younger women coming into the workforce? You know, yeah, I have my little daughter here. How do we mentor her when she starts working? In order to survive, women must support each other and learn to mentor younger women below them without feeling like they are competition. You have to have confidence in yourself that you are a good leader so that when the younger generation is coming up, you are not feeling that competitiveness. You know, you you want to make sure you are leading them, mentoring them. So in my book, I also talk about the superhero aspect. So with superheroes, I know a lot of you maybe haven't seen Supergirl, Wonder Woman. Yeah? You have, babe? So it appears all superheroes face a provisional phase. ܡܥܢܝܐ, they go through something horrible, let's say, in their life. They go through a specific situation that refines their strengths. Will they become the villain leader? Or will they be true to their heart, to someone who saves lives? So nobody wants to be the villain leader. So I talk about that a lot in my book, about being the villain leader. How many of you have had horrible female bosses? I have. Horrible, right? And you're like, "Wait, what am I doing? I'm just trying to learn. I'm just trying to educate myself. Why are you acting in a way where you're trying to push me down so I don't thrive?" Okay, there's a lot of women leaders out there. I had that at my corporate job, and it was horrible, horrible. I wanted to escape, leave. So don't be the villain leader. Kindness is a language with which the deaf can hear and the blind can see, by Mark Twain. So I give you six character traits of a good leader. The first one is use your superhero skills for good and not to tear somebody down. Be the shield for your staff and your colleagues. Number two is be a team player. Who is telling me about me and I? ܡܪܬ. She was talking to me about me and I. They don't know the difference. Be a team player. Even as a leader, get in there with your team and work hard. Have humility and bravery during a battle. Okay? During a battle, you have to have bravery, right? The way my grandmother did. She was brave, I think. Okay, but even in the workplace, as you're trying to climb that ladder, have humility, have bravery. Number four, I know it's cliche, but kindness is power, right? Even as a leader, don't think of yourself so high up there. Always have humility, but kindness is power. You have to show respect in order to gain respect. Okay? And then number five, be authentic and be honest, meaning be yourself. There's no reason that you have to have a different persona. You have to be yourself. And then number six, accountability. Never embarrass your peers or your staff. Be accountable, meaning if somebody makes a mistake on your team, you as a leader have to be accountable for them. Do not blame them. There's been many times where my staff has made a mistake and my boss will call me and I say, "I'm so sorry, that's my fault." I never say, "Well, she didn't, I told her." Never. Ever. Okay, because as a leader, it's your job to teach your staff. Be their leader. Okay, I don't know if any of you have seen this. Who's seen Wizard of Oz? Me. Anybody? Yeah? Okay, okay, yay. Okay, good. You saw it? Okay, so again, when I talk about the villain leader, nobody likes a narcissistic boss, right? Those of you that have the evil bosses, were they narcissists? Yeah, ܡܥܢܝܐ narcissist, somebody that is charismatic, they're eloquent under pressure, they are a cheerleader, but they're always the I person. "I did this, look at me, I did that," right? They lack empathy and humanity to treat people with respect, okay? And I'm sure a lot of you have this type of boss. Then, an insecure boss. Who here has had an insecure boss? So we are all insecure. I just want to say, we all have our own little insecurities, right? But the thing is, playing into your insecurities, not to play into those. So one example is, let's say you've been at a job for a long time. Somebody comes in, they've been working there, they start working there, and then, oh my God, this person just got a promotion, my promotion. How do you deal with that? Do you vent and talk about that person? You know, a lot of times that's what we do. We're mad. It's okay to feel upset. It's okay to feel a little bit of jealousy because that was for you. That was meant for you, right? But what's wrong is when you're venting inside of your job to your coworkers. That's the downfall. What I recommend you do is go vent to your mom, your girlfriend, your husband, your significant other. Do that, let it out, and then come back and make sure you talk to your boss about, hey, in a respectful way, and just let them know that, what can I do better for the next promotion? And if that doesn't work, then you should know that maybe this isn't the job for you. You need to move on, find something else. Another type of villain leader is a two-faced boss. The bosses that talk behind your back. Never good. The micromanager, the one that doesn't trust you and is over your shoulders constantly, making sure you dot your I, cross your T. And the one, I absolutely hate this one, the one that takes all the credit for your work. Right? That's the worst one. Your idea, you put it together, and your boss takes credit for that. And how do you deal with it? That's the worst one. So I bring up The Wizard of Oz because even a villain leader has a story. So even a villain leader, you have to know, sometimes your boss is a human being too. They're gonna make mistakes. But I bring the Wicked Witch of the East because even her, she had a story. Was she really wicked? Yes. Was she really wicked, though? Because all she wanted was her sister's slippers back. Those were her slippers. Not the good queen, not the good witch's slippers, who took them away and gave them to Dorothy. So she just wanted her sister's slippers back. So why does that make her the Wicked Witch of the East? It was the way she went about getting the shoes that made her look evil. So it's always about your actions that speak louder. So always be careful about what you're doing. One thing I tell my staff all the time is to know the difference between a tough boss and a toxic boss. A tough boss expects you to work hard, while a toxic boss expects you to work hard but belittles you in front of people. Okay, that's the difference. It's sometimes good to have a tough boss. It makes you want to work harder. But as long as they're respecting you in the process. So always remember that. And in fact, I tell my staff all the time, no drama, no trauma. Okay? Don't bring drama in the workplace. At church, well, we know that happens. In any organization, okay? Why? Do your job and go home. Very simple. Do your job and go home. Do not bring gossip in the workplace. I don't want to hear it. I tell them, my staff, I don't want to hear it. You have a problem with each other, talk about it. And then, if you still are having issues, bring me into it, but I'm hoping you guys resolve it. Don't talk about each other because it makes it very toxic place to be in. There's no reason to put each other down, especially as women. If we put each other down, why? Why are we doing that? Just to make myself look good? I'm not making myself look good by talking about somebody else. So then I also bring up the topic, can women do it all? Ladies, can we do it all? Yes. But at what cost? At what cost? Is it a myth? Is it true? What is your definition of doing it all? You know what, mine, personally, my definition is I work part-time. I have my own schedule, okay, because I have three little kids. I have to get to them. Thank God, ܚܡܝܢܝ ܕܝܝ ܠܐܟܐ ܝܢܐ. They help. ܒܒܝ ܠܐܟܐ ܝܠܗ. They've helped, my mom. I have help. There's some moms that don't have help at all. Okay? They don't have help. So what are they supposed to do? It's hard to do it all, but we can. But you guys, I sometimes, I drive myself crazy. I can't do it. I can't do it all. You know, the Pinterest moms, I can't do bows. I can't do little things. I'm more, I don't know, have you guys heard of Etsy? That's me. I'm an Etsy mom. I order and it comes to my house. My husband hates it, but I order it. It's cute little things that they make and it comes to the house. I don't have time to make little things. So sometimes it's okay to say no to certain events. Like I was telling Mariam the other day, I said, I use my kids as an excuse so that I don't have to go to certain places because I can't. Between homework and activities, it's hard. Okay? So that's just me. But there are some moms that can work full time, they can be there for their children, and that's amazing. That's great. That works for them. And I have a lot of friends in that category. But I also have friends who are highly educated moms, but they have quit their jobs to stay home with their children. And that is a gift as well, to be home with their kids. And that's great too. So whatever works for you is what I tell people and what I tell my staff. Whatever works for you. Do not listen to society. You know, if you're a working mom, they say, ܗܐ، ܐܢܬ ܝܠܘܟ ܠܝܬ ܓܪܘܣܐ. ܚܕ ܐܚܪܢܐ ܓܪܘܣܐ ܝܠܗ. Somebody else is raising your kids. No, I still have to get home and do homework. Weekends, I'm busy doing activities. No, I'm still raising my children. Or the stay-at-home moms. Well, you don't do anything all day. I mean, what are you doing all day? She's not busy. No, actually, it's harder. Okay, I couldn't do it. Be home all day. I have to be doing something. My husband's always like, "You're always doing something." So whatever works for you. There's no such thing as a superwoman. You can't have everything if you do everything. So, as I close, some of the seminars that me and Mariam want to do, we're going to have different topics. So we're not going to have the same topic going maybe to San Jose or Chicago or Arizona or LA. We're going to have different topics. So one of the things, and ܫܡܫܐ Robert brought this up, ܒܟܬܗ ܠܐܟܐ ܝܠܗ, he last week said to me, "Adriana, what do you think about ܝܡܬ̈ܐ ܕܗܕܝܐ ܕܐܟܝ ܝܢܐ؟ ܝܡܬ̈ܐ ܕܗܕܝܐ compared to ܝܡܬ̈ܐ ܕܩܕܡܬܐ، ܝܢ our moms, our great-grandparents, ܝܡܬ̈ܐ ܕܝܢܐ ܗܕܝܐ in the Middle East, ܒܟܬܬ̈ܐ. What is your opinion?" And I said, "Well, I mean, of course there's a difference." But he's right in what he was trying to say, is that has freedom changed us as women? Courage. Do we lack the courage that my great-grandmother had? I mean, you have to think about that. I mean, could I, with my three kids, trek along for 30 days to make it to a refugee camp? Can you imagine? I mean, it's hard to think. Like, I think to myself, do I lack that courage? Morals and values, how do they differ from Assyrian women living here to Assyrian women living in the Middle East? Okay? How have we lost our nationalism in the US Do we see our younger people, ܝܥܢܝ ܡܐܟ ܒܬܠܬܐ ܝܢܐ ܠܐܟܐ؟ Right? Maybe, maybe not. These are just questions I'm trying to provoke you guys to think. Mothers of this generation, are we more selfish than our ancestors? Do we lack a belief system? Are we more like, "Hey, I wanna go out with my friends today, I need a babysitter"? You guys, I'm guilty, I've done it. My mom's always like, ܫܡܘܛ ܐܩܠܟܝ ܬܘܝ ܒܝܬܐ، ܬܠܬܐ ܓܢ̈ܐ ܐܝܬܠܟܝ ܡܐ ܩܘܡܬ. Sit home. ܡܠܟ، ܡܠܘܟܘܢ ܐܚܢܘܟܘܢ، generation ܕܗܕܝܐ. ܗܪ ܒܥܝܬܘܢ my friends go to dinner. I go, "Mom, I need some time off." But I'm guilty of that too. Okay, so what I'm trying to say, have we changed that? Have we changed being here, the freedoms that we get? I have everything at the tip of my fingertips. I can go get it. I can go get an education. I can go do whatever I want here. But my sisters in Middle East, maybe they can't do what I can here. So have we taken too much advantage of this freedom? Would our great-grandparents be disappointed in the lack of loyalty to what they died for and what they fought for, for us to be here? I don't know. I mean, it's a good question. It depends which great-grandparent you ask. But those are just some questions that you need to think about, that this could be a topic for a next seminar. I'm not asking, I can't answer all these questions, but it's just a topic that you guys can think about. And we, me and Mariam, want your opinion. We want to know what works and what doesn't today. Right, Mariam? We want to know what you want to hear in the next seminars that we do in the different cities, hopefully different states, and maybe hopefully different countries. My goal is to go to Iraq. Hey, how cool would that be, right? ܫܠܡܐ ܠܘܟܘܢ، ܟܠܘܟܘܢ ܪܒܐ ܒܫܝܢܐ ܐܬܝܬܘܢ. ܒܛܥܢܐ ܡܢܬܐ ܡܢ ܟܠ ܚܕ ܡܢܘܟܘܢ ܦܘܩܕܝܬܘܢ ܐܝܬܘܢ ܥܡܢ ܐܕܝܘܡ. ܡܢܝܢܐ ܕܦܪ̈ܨܘܦܐ ܕܐܬܝܢܐ ܩܐ ܓܗܐ ܩܕܡܝܬܐ ܐܚܢܢ ܐܗܐ ܚܘܪܙܐ ܡܚܕܘܪܘܟ ܪܒܐ ܡܚܕܝܢܐ ܝܠܗ ܩܬܢ. ܓܘ ܫܪܝܬܐ ܗܠܒܬ ܪܒܐ ܒܚܕܝܐ ܝܘܢ ܩܕ ܐܢܐ ܐܗܐ ܚܘܪܙܐ ܐܕܝܘܡ ܒܘܫ ܪܝ ܡܩܪܒܢܐ ܠܩܠܘܟܘܢ ܡܢ ܡܝܩܪܬܐ، ܡܢ دكتور أدرينا ألخاص. ܡܢ ܣܒܒ ܐܢܐ ܓܢܝ ܒܚܙܝܐ ܝܘܢ ܪܒܐ ܪܒܐ ܐܢܢܩܝܬܐ ܩܕ ܢܩܒ̈ܐ ܐܬܘܪ̈ܝܐ ܦܠܚܝ ܥܡ ܥܘܕܠܐ. ܐܢܐ ܒܝܕܥܝܐ ܝܘܢ دكتور أدرينا ܡܨܝܐ ܗܘܐ ܐܬܝܐ ܗܘܐ ܠܐܟܐ ܟܠܝܐ ܗܘܐ ܒܢܘܫܗ ܘܗܡܙܡܐ ܗܘܐ، ܚܘܪܙܐ ܙܐ ܪܒܐ ܒܬ ܗܘܐ ܗܘܐ ܡܢܬܝܢܐ. ܐܝܢܐ ܟܡܐ ܝܠܗ ܫܦܝܪܬܐ ܕܐܢ ܐܚܢܢ ܦܘܠܚܢܚ ܥܡ ܥܘܕܠܐ، ܡܘܕܝ ܥܘܕܠܐ ܡܩܪܒܚ ܚܘܪܙܐ. ܓܘ ܫܪܝܬܐ ܒܥܝܢ ܬܢܝܢܘܟܘܢ ܒܘܬ ܕܐܗܐ logo ܕܒܚܙܝܐ ܝܬܘܢ، Assyrian Empower Her. ܐܗܐ logo، ܐܗܐ organization، دكتور أدرينا ܘܐܢܐ ܡܘܝܘܚ ܠܐܝܬܘܬܐ. ܘܢܝܫܢ ܝܠܗ ܩܕ ܓܘ ܡܕܝܢܬ̈ܐ ܦܪ̈ܝܫܐ ܘܐܬܪ̈ܘܬܐ ܦܪ̈ܝܫܐ ܗܡܙܡܚ ܒܘܬ ܚܕܟܡܐ ܡܠܘܐ̈ܐ ܕܒܚܙܝܐ ܝܘܚ ܪܒܐ ܐܢܢܩܝܐ ܝܢܐ ܩܐ ܝܗܒܠܬܐ ܕܚܝܠܐ ܩܐ ܢܩܒܐ، ܘܝܗܒܠܬܐ ܕܚܝܠܐ ܩܐ ܐܘܡܬܐ ܐܫܘܪܝܬܐ ܟܠܢܐܝܬ. ܘܚܕܟܡܐ ܥܕܢܬ̈ܐ ܒܬ ܫܡܥܝܬܘܢ ܐܚܢܢ ܒܬ ܗܡܙܡܚ ܒܘܬ ܚܕܟܡܐ ܡܠܘܐ̈ܐ ܩܕ ܪܒܐ ܡܢܢ ܠܐ ܡܚܒܚ ܗܡܙܡܚ ܒܘܬ ܕܝܗ. ܐܝܢܐ ܬܢܝܢܘܟܘܢ ܚܕ ܡܢܕܝ، ܓܘ ܕܪܐ ܕ21 ܗܘ ܡܢܕܝ ܐܬܐ ܠܗ ܠܚܘܬܡܐ. ܟܠ ܚܕ ܡܢܕܝ ܕܩܕ ܒܚܙܝܐ ܝܘܚ ܡܡܛܘܝܐ ܠܗ ܚܘܙܕܓܐ ܩܐ ܕܝܢ، ܩܐ ܢܩܒ̈ܐ ܕܝܢ، ܩܐ ܐܘܡܬܐ ܕܝܢ، ܐܚܢܢ ܒܬ ܗܡܙܡܚ ܒܘܬ ܕܝܗ. ܒܬ ܗܓܚ ܥܠܗ، ܓܪܒܚ ܚܙܚ ܕܐܟܝ ܦܪܩܚ ܠܗ. ܕܐܟܝ ܡܚܕܪܚ ܠܗ ܗܝ ܙܒܘܢܘܬܐ ܩܕ ܒܚܙܝܐ ܝܘܚ ܥܠ ܚܝܠܐ ܕܐܬܝܘܬܐ. ܡܢ ܩܕܡ ܫܪܝܢܐ ܗܡܙܡܬܝ، ܒܚܙܝܐ ܝܬܘܢ ܚܕܟܡܐ postcards ܥܠ ܟܠ ܡܝܙܐ ܡܘܬܒܐ ܥܡ ܩܠܡܐ. ܒܛܠܒܢ ܡܢܘܟܘܢ ܫܡܘܟܘܢ، email addressܘܟܘܢ، ܗܪ ܒܗܝ ܥܕܢܐ ܬܚܡܢܝܬܘܟܘܢ ܟܬܒܝܬܘܢ ܠܗܘܢ ܥܠ ܕܐܢܝ ܘܪܩܐ. ܓܘ ܚܘܬܡܐ ܕܐܗܐ ܗܡܙܡܬܝ، ܓܘ ܚܘܬܡܐ ܕܚܘܪܙܐ، ܐܢܝ ܘܪܩܐ ܟܠܗ ܒܬ ܓܡܥܚ ܠܗܘܢ ܘܒܬ ܗܘܝ ܠܢ ܚܕ raffle. ܘدكتور أدرينا ܚܡܫܐ ܡܢ ܟܬܒ̈ܐ ܒܝܗܒܐ ܠܗܘܢ ܕܫܢܐ ܩܐ ܚܡܫܐ ܦܪ̈ܨܘܦܐ، ܩܕ ܫܡܗ ܒܬ ܓܪܫܚ ܠܗ ܓܘ ܦܪܩܬܐ ܕܐܗܐ ܚܘܪܙܐ. ܗܘ ܡܢܕܝ ܕܐܢܐ ܐܕܝܘܡ ܒܬ ܗܡܙܡܢ ܒܘܬ ܕܝܗ ܩܕ ܪܒܐ ܓܗ̈ܐ ܒܚܙܝܐ ܝܘܚ ܚܕ ܡܢܕܝ، ܘܗܪ ܒܗܝ ܥܕܢܐ ܡܡܛܘܝܐ ܝܠܗ ܚܘܙܕܓܐ، ܝܠܗ ܒܚܝܠܘܬܐ. ܓܘ ܠܫܢܐ ܕEnglish ܩܐ ܒܚܝܠܘܬܐ ܐܝܬܢ ܬܪܝ ܚܒܪ̈ܢܐ ܦܪ̈ܝܫܐ، ܐܝܬܢ jealousy ܘenvy. Jealousy ܝܠܗ ܗܝ ܥܕܢܬܐ ܕܩܕ ܐܚܢܢ ܒܪܓܫܚ ܩܕ ܚܕ ܡܢܕܝ ܕܘܟ ܡܝܕܐ ܝܗܒܘ. ܐܗܐ ܪܒܐ ܓܘ ܓܘܪܐ، ܓܘ ܝܗܒܠܬܐ ܫܩܠܬܐ ܒܝܠ ܚܒܝܒ̈ܐ ܩܐ ܕܡܐ. ܐܝܢܐ ܐܝܬܢ ܚܕ ܦܨܠܐ ܕܒܚܝܠܘܬܐ ܐܚܪܬܐ ܝܠܗ envy. Envy ܡܘܕܝ ܝܠܗ؟ ܝܠܗ ܥܕܢܐ ܕܐܚܢܢ ܒܥܝܚ ܗܘܝ ܠܢ ܗܘ ܡܢܕܝ ܕܚܕ ܦܪܨܘܦܐ ܐܚܪܬܐ ܐܝܬ ܠܗ، ܝܢ ܚܕ ܦܪܨܘܦܐ ܐܚܪܢܐ ܐܝܬ ܠܗ. ܝܢ ܒܥܝܚ ܗܘܚ ܫܘܦܐ ܕܗܘ ܦܪܨܘܦܐ. ܐܢܐ ܠܐ ܝܘܢ ܚܕܝܬܐ ܒܕܗܘ ܡܢܕܝ ܕܐܢܐ ܝܘܢ، ܐܢܐ ܒܥܝܢ ܗܘܝܢ ܕܟܬܘܪ ܐܕܪܝܢܐ. ܐܢܐ ܠܐ ܡܨܢ ܗܘܝܢ ܕܟܬܘܪ ܐܕܪܝܢܐ. ܐܝܐ ܒܩܪܝܘܚ envy. ܚܕ ܡܢܕܝ ܐܚܪܢܐ ܒܬ ܬܢܝܢܘܟܘܢ، ܒܠܟܐ ܕܥܓܒܝܬܘܢ ܒܘܬ ܕܐܗܐ ܡܢܕܝ. ܗܠܒܬ ܐܢܐ ܒܬ ܝܘܢ ܒܘܨܝܐ ܒܘܬ ܕܐܢܐ ܡܢܕܝܢ̈ܐ ܩܕ ܐܕܝܐ ܗܡܙܘܡܢ. ܛܘܒܝܬܘܢ ܒܬܪ ܐܣܝ̈ܐ ܡܘܕܝ ܝܢܐ ܡܘܫܟܚܐ، psychological ܡܘܕܝ ܝܢܐ ܡܘܫܟܚܐ ܒܘܬ ܕܐܗܐ ܡܢܕܝ. ܪܒܐ ܓܗ̈ܐ ܐܚܢܢ ܟܐ ܚܫܒܚ ܢܩܒ̈ܐ ܒܘܫ ܙܘܕܐ ܟܐ ܒܚܠܝ ܡܢ ܐܘܪ̈ܙܐ. ܐܘܪ̈ܙܐ ܚܒܝܒ̈ܐ، ܠܐ ܝܠܗ ܗܕܟܐ. ܒܚܝܠܘܬܐ ܐܝܬܢ ܓܘ ܐܘܪ̈ܙܐ ܘܐܘܦ ܙܐ ܓܘ ܢܩܒ̈ܐ. ܘܓܘ ܟܠ ܚܕ ܦܪܨܘܦܐ ܐܝܬ ܠܗ ܚܕܟܡܐ ܒܚܝܠܘܬܐ ܓܘܗ. ܚܪܬܐ ܒܬ ܗܓܝܢ ܥܠ ܕܐܗܐ ܩܡܘ ܐܗܐ ܒܚܝܠܘܬܐ ܓܪܘܣܐ ܝܠܗ. ܡܢ ܣܒܒ ܢܩܒܐ ܟܐ ܗܡܙܡܐ ܒܘܬ ܒܚܝܠܘܬܐ، ܢܩܒܐ ܠܐ ܛܫܝܐ ܠܗ ܒܚܝܠܘܬܐ، ܢܩܒܐ ܟܐ ܡܚܙܝܐ ܠܗ ܟܠ ܚܕ ܪܓܘܫܝܐ، ܠܐ ܐܚܟܝ ܪܓܘܫܝܐ ܕܒܚܝܠܘܬܐ ܒܘܫ ܙܘܕܐ ܡܢ ܐܘܪܙܐ، ܟܐ ܚܫܒܚ ܩܕ ܢܩܒ̈ܐ ܒܘܫ ܙܘܕܐ ܟܐ ܒܚܠܝ. ܐܝܢܐ ܠܐ ܝܠܗ ܗܕܟܐ. ܒܚܝܠܘܬܐ. ܡܢ ܩܕܡ ܥܒܪܢ ܗܡܙܡܢ ܒܘܬ ܡܠܘܐܐ ܕܒܚܝܠܘܬܐ، ܒܥܝܢ ܗܡܙܡܢ ܒܘܬ ܚܕܟܡܐ ܡܢ ܕܝܠܝܬ̈ܐ ܕܢܩܒܐ ܚܝܠܢܬܐ. ܩܡܘܕܝ ܒܥܝܢ ܗܓܝܢ ܥܠ ܕܝܠܝܬ̈ܐ ܕܢܩܒܐ ܚܝܠܢܬܐ؟ ܡܢ ܣܒܒ ܚܕ ܡܢ ܕܝܠܝܬ̈ܐ ܕܢܩܒܐ ܚܝܠܢܬܐ ܝܠܗ ܩܕ ܐܝܢ ܠܐ ܒܚܠܐ، ܐܝܢ ܟܐ ܗܝܪܐ. ܢܩܒܐ ܚܝܠܢܬܐ ܚܕ ܡܢ ܕܝܠܝܬ̈ܗ ܝܠܗ ܩܕ ܐܝܢ ܟܐ ܗܡܙܡܐ ܠܗ ܫܪܪܐ، ܠܐ ܙܕܥܐ ܡܢ ܗܡܙܡܬܐ ܕܫܪܪܐ. ܗܘ ܡܢܕܝ ܕܗܡܢܐ ܥܠܘܗ ܟܐ ܬܢܝܐ ܠܗ ܘܟܐ ܟܠܝܐ ܟܣ ܗܝܡܢܘܬܗ. ܐܦܢ ܕܚܕܟܡܐ ܥܕܢܬ̈ܐ ܩܘܡܝܬ̈ܐ ܠܐ ܫܦܝܪ̈ܐ ܟܐ ܩܘܡܝ ܩܬܗ. ܐܝܢܐ ܐܝܢ ܟܐ ܗܡܙܡܐ ܠܗ ܫܪܪܐ ܘܟܐ ܟܠܝܐ ܥܠ ܕܗܘ ܡܢܕܝ ܕܐܝܢ ܗܡܘܢܐ ܝܠܗ ܥܠܘܗ. ܐܝܢ ܟܐ ܡܬܒܐ ܐܝܩܪܐ ܩܐ ܓܢܗ، ܗܪ ܒܗܝ ܥܕܢܐ ܟܐ ܡܬܒܐ ܐܝܩܪܐ ܩܐ ܕܐܢܝ ܦܪ̈ܨܘܦܐ ܕܐܪܙܝܒܢܗ ܘܩܐ ܬܚܡܢܝܬ̈ܐ ܕܦܪ̈ܨܘܦܐ ܐܚܪ̈ܢܐ. ܢܩܒܐ ܚܝܠܢܬܐ ܟܐ ܓܪܒܐ ܠܐ ܥܒܕܐ ܚܕܟܡܐ ܫܘܠܢ̈ܐ ܩܕ ܫܩܠܝ ܡܢ ܐܝܩܪܗ. ܐܝܢ ܗܪ ܒܗܝ ܥܕܢܐ ܐܦܢ ܕܟܐ ܟܠܝܐ ܟܣ ܬܚܡܢܬܐ ܕܓܢܗ، ܒܝܕܥܝܐ ܝܠܗ ܩܕ ܦܪ̈ܨܘܦܐ ܦܪ̈ܝܫܐ ܟܐ ܡܨܝ ܗܘܝ ܠܗܘܢ ܬܚܡܢܝܬ̈ܐ ܦܪ̈ܝܫܐ. ܟܐ ܡܬܒܐ ܐܝܩܪܐ ܩܐ ܬܚܡܢܬܐ. ܠܐ ܚܫܒܐ ܩܕ ܐܝܢ ܕܘܙ ܝܠܗ ܘܬܚܡܢܝܬ̈ܐ ܕܐܚܪ̈ܢܐ ܠܐ ܝܢܐ ܕܘܙ. ܢܩܒܐ ܚܝܠܢܬܐ ܪܒܐ ܓܗ̈ܐ ܒܬ ܚܙܝܬܘܢ ܠܗ ܩܕ ܥܪܩܐ ܡܢ drama. ܠܐ ܡܚܒܘܝܐ ܓܘ drama. ܐܝܐ ܠܐ ܝܠܗ ܒܡܥܢܝܐ ܕܢܩܒܐ ܚܝܠܢܬܐ ܟܐ ܥܪܩܐ ܡܢ ܥܣܩܘܝܬ̈ܐ ܓܘ ܚܝܘܬܗ. ܠܐ. ܢܩܒܐ ܚܝܠܢܬܐ ܠܐ ܥܪܩܐ ܡܢ ܥܣܩܘܝܬ̈ܐ ܓܘ ܚܝܘܬܗ. ܥܣܩܘܝܬ̈ܐ ܓܘ ܚܝܘܬܗ، ܬܪܩܠܝܬ̈ܐ، ܡܩܪܡܝܬ̈ܐ ܟܐ ܡܦܠܚܐ ܠܗܘܢ ܩܕ ܩܝܡܐ ܒܘܫ ܚܝܠܢܬܐ. ܟܐ ܝܠܦܐ ܡܢ ܕܐܢܝ ܡܩܪܡܝܬ̈ܐ ܘܡܢ ܕܐܢܝ ܦܪ̈ܣܬܐ ܠܐ ܡܢܬܝܢ̈ܐ ܓܘ ܚܝܘܬܗ. ܗܠܒܬ ܢܩܒܐ ܚܝܠܢܬܐ ܟܐ ܓܪܒܐ ܟܠܝܐ ܥܠ ܐܩܠܐ ܕܓܢܗ، ܐܩܢܘܡܝܐܝܬ ܘܗܪ ܒܗܝ ܥܕܢܐ ܒܐܘܪ̈ܚܬܐ ܦܪ̈ܝܫܐ. ܗܘ ܡܢܕܝ ܐܢܢܩܝܐ، ܗܠܒܬ ܕܝܠܝܬ̈ܐ ܕܢܩܒܐ ܚܝܠܢܬܐ ܪܒܐ ܝܢܐ، ܠܐ ܡܨܢ ܐܕܝܘܡ ܒܘܬ ܟܠ ܕܝܠܝܬ̈ܐ ܕܢܩܒܐ ܚܝܠܢܬܐ ܗܡܙܡܢ. ܐܝܢܐ ܗܝ ܕܝܠܝܬܐ ܩܕ ܐܢܢܩܝܬܐ ܒܚܙܝܐ ܝܘܢ ܐܕܝܘܡ ܝܠܗ ܩܕ ܢܩܒܐ ܚܝܠܢܬܐ ܠܐ ܒܚܠܐ ܒܢܩܒ̈ܐ ܐܚܪ̈ܢܐ. ܠܐ ܚܫܒܐ ܩܕ ܐܝܢ ܓܪܓ ܗܘܝܐ ܗܝ ܢܩܒܐ ܐܚܪܬܐ. ܐܝܢ ܟܐ ܡܬܒܐ ܐܝܩܪܐ ܩܐ ܢܩܒ̈ܐ ܐܚܪ̈ܢܐ، ܟܐ ܗܝܪܐ ܩܐ ܢܩܒ̈ܐ ܐܚܪ̈ܢܐ. ܒܘܬ ܗܕܟ ܐܗܐ ܒܚܙܝܐ ܝܘܢ ܐܢܢܩܝܬܐ ܩܕ ܐܕܝܘܡ ܗܡܙܡܚ ܒܘܬ ܕܝܗ. ܗܠܒܬ ܐܝܟ ܡܘܕܟܪܝ، ܒܚܝܠܘܬܐ ܒܬ ܚܙܚ ܠܗ ܓܘ ܐܘܪ̈ܙܐ ܘܓܘ ܢܩܒ̈ܐ. ܩܡܘܕܝ ܐܕܝܘܡ ܐܚܟܝ ܒܘܬ ܒܚܝܠܘܬܐ ܓܘ ܢܩܒ̈ܐ ܗܡܙܘܡܚ؟ ܡܢ ܣܒܒ ܐܗܐ ܐܕܝܘܡ ܝܠܗ ܒܘܬ ܒܚܝܠܘܬܐ ܓܘ ܢܩܒ̈ܐ ܘܕܐܟܝ ܟܐ ܡܨܚ ܦܪܩܚ ܠܗ، ܕܐܟܝ ܟܐ ܡܨܚ ܡܚܕܪܚ ܠܗ ܥܠ ܚܝܠܐ ܓܘ ܢܩܒ̈ܐ. ܚܠܛܐ. ܐܕܝܐ ܒܬ ܗܡܙܡܢ ܒܘܬ ܚܕܟܡܐ ܡܢ ܕܝܠܝܬ̈ܐ ܕܢܩܒܐ ܒܚܝܠܬܐ. ܟܡܐ ܡܢܘܟܘܢ ܗܠ ܐܕܝܐ ܚܙܝܬܘܢ ܢܩܒܐ ܒܚܝܠܬܐ ܓܘ ܚܝܘܬܘܟܘܢ ܩܕ ܐܘܓܣܬܘܟܘܢ ܝܠܗ؟ ܒܝܕܥܝܐ ܝܘܢ ܟܠܘܟܘܢ، ܒܙܕܥܐ ܝܬܘܢ ܐܝܕܘܟܘܢ ܡܪܡܝܬܘܢ، ܠܐ ܝܣܦ. ܚܕܟܡܐ ܡܢ ܕܝܠܝܬ̈ܐ ܕܢܩܒܐ ܒܚܝܠܬܐ ܝܢܐ، ܐܝܢ ܟܐ ܓܪܒܐ ܗܘܝܐ ܚܕܐ ܢܩܒܐ ܐܚܪܬܐ. ܐܝܬܢ ܦܘܪܫܘܢܝܐ ܒܬ ܐܢܐ copy ܥܒܕܢ ܚܕܐ ܢܩܒܐ ܐܚܪܬܐ. ܥܒܕܢ ܗܘ ܡܢܕܝ ܕܐܝܢ ܥܒܕܘܗ ܝܠܗ، ܘܚܪܬܐ ܬܢܝܢ ܐܝܢ ܩܐ ܕܝܝ copy ܥܒܕ ܠܗ. ܐܝܬܢ ܦܘܪܫܘܢܝܐ ܒܠ ܓܫܩܚ ܥܠ ܕܗܝ ܢܩܒܐ ܐܚܪܬܐ ܬܢܚ ܕܐܟܝ ܐܗܐ ܡܛܝܬܐ ܝܠܗ ܥܠ ܕܗܘ ܕܘܟܐ، ܐܢܐ ܙܐ ܒܥܝܢ ܡܛܝܢ ܬܡܐ. ܐܝܐ ܝܠܗ ܪܒܐ ܫܦܝܪܬܐ ܕܝܠܝܬܐ. ܩܕ ܐܚܢܢ ܓܫܩܚ ܕܐܟܝ ܚܕܐ ܢܩܒܐ ܡܘܢܬܝܬܐ ܝܠܗ ܡܛܚ ܬܡܐ. ܐܝܢܐ ܠܐ ܥܒܕܚ ܠܗ copy، ܚܪܬܐ ܕܝܬܒܚ ܬܢܚ ܐܝܢ ܩܐ ܕܝܝ copy ܥܒܕ ܠܗ. ܐܗܐ ܡܢܕܝ ܪܒܐ ܚܙܝܬܘܢ ܓܘ ܢܩܒܐ ܒܚܝܠܬܐ. ܢܩܒܐ ܒܚܝܠܬܐ ܪܒܐ ܪܒܐ ܟܐ ܡܒܣܡܐ ܗܝ ܥܕܢܬܐ ܕܗܝ ܢܩܒܐ ܕܒܚܘܠܐ ܝܠܗ ܒܝܗ، ܐܢܫ̈ܐ ܗܡܙܡܝ ܥܠܗ. ܐܝܢ ܙܐ ܒܚܒܛܐ ܓܘ ܕܗܘ ܕܘܪܫܐ ܒܗܡܙܡܐ ܡܢܗ. ܐܗܐ ܡܢܕܝ ܪܒܐ ܒܘܣܡܐ ܟܐ ܡܝܬܐ ܩܬܗ. ܡܢ ܣܒܒ ܒܚܫܒܐ ܝܠܗ ܩܕ ܐܢ ܗܡܙܡܝ ܚܪܒܐ ܒܘܬ ܕܗܝ ܢܩܒܐ، ܗܝ ܢܩܒܐ ܚܪܒܐ ܒܬ ܥܒܕܝ ܠܗ. ܠܐ ܝܢܐ ܒܝܕܥܝܐ ܩܕ ܓܢܗ ܥܕܢܐ ܒܬ ܝܗܒܠ ܗܡܙܘܡܐ ܠܗ ܚܪܒܐ ܒܘܬ ܚܕܐ ܢܩܒܐ ܐܚܪܬܐ، ܐܝܢ ܚܪܒܐ ܗܘܝܐ ܝܠܗ. ܗܝ ܢܩܒܐ ܠܐ ܝܠܗ ܗܘܝܐ ܚܪܒܐ. ܗܝ ܢܩܒܐ ܓܢܗ ܒܬ ܡܕܥܝܐ ܠܗ ܩܐ ܐܢܫ̈ܐ، ܩܐ ܟܢܫܐ. ܐܝܢ ܗܘܝܐ ܝܠܗ ܚܪܒܐ. ܘܪܒܐ ܓܗ̈ܐ ܐܗܐ ܡܢܕܝ ܒܬ ܚܙܚ ܠܗ، ܗܠܒܬ Doctor Adriana ܗܘܩܝ ܠܗ ܥܠ ܕܐܗܐ corporate America. ܪܒܐ ܓܗ̈ܐ ܒܬ ܚܙܝܬܘܢ ܩܕ ܚܕܟܡܐ ܢܩܒ̈ܐ ܦܘܠܚܢܐ ܝܬܘܢ ܡܢܗ، ܚܕ ܡܢܕܝ ܙܥܘܪܐ ܒܬ ܥܒܕܝܬܘܢ، ܒܬ ܚܙܝ ܒܬ ܥܒܪܝ ܓܘ office ܕmanager، ܬܪܥܐ ܒܬ ܥܒܪܝ ܠܗ، ܒܬ ܚܙܝ ܒܬ ܗܡܙܡܝ ܒܬܪ ܚܨܘܟܘܢ. ܪܒܐ ܟܐ ܡܚܒܝ ܐܗܐ ܫܘܠܐ ܥܒܕܝ ܠܗ. ܘܚܕ ܡܢܕܝ ܬܢܝܢ ܠܘܟܘܢ، ܓܘ ܕܐܗܐ ܐܬܪܐ ܐܝܬܢ ܩܢܘܢ̈ܐ، ܐܝܬܢ ܩܢܘܢ̈ܐ ܕlabor law، ܐܝܬܢ employment، ܐܝܬܢ HR. ܐܝ ܥܕܢܐ ܕܒܚܙܝܐ ܝܬܘܢ ܗܕܟܐ ܡܢܕܝ ܩܘܘܡܐ ܝܠܗ ܩܬܘܟܘܢ، ܥܓܘܙܐ ܝܠܗ، ܚܘܫܘܢ ܥܒܘܪܘܢ ܓܘ office ܕHR complain ܥܒܘܕܘܢ. ܠܐ ܙܕܥܝܬܘܢ ܡܢ ܕܐܗܐ ܡܢܕܝ. ܐܢ HR ܦܠܛܐ ܩܐ manager ܕܝܘܟܘܢ ܝܢ ܩܐ ܕܗܝ ܢܩܒܐ ܬܢܝܢܐ ܩܕ ܐܝܐ ܐܬܐ ܠܗ ܗܕܟܐ ܐܡܪܐ ܐܚܢܢ complain ܥܒܕ ܠܗ ܒܘܬ ܕܝܘܟܘܢ، ܝܕܥܝܬܘܢ ܩܕ ܐܚܬܘܢ ܚܕ lawsuit ܪܒܐ ܓܘܪܬܐ ܒܬ ܗܘܝ ܠܘܟܘܢ ܓܘ ܕܐܗܐ ܐܬܪܐ، ܡܢ ܣܒܒ HR ܠܝܬ ܠܗ ܚܩܘܬܐ ܬܢܝܐ ܡܢܝ ܐܬܐ ܠܗ complain ܥܒܕ ܠܗ. ܠܐ ܙܕܥܝܬܘܢ ܡܢ ܕܐܗܐ ܡܢܕܝ. ܐܙܠܝܬܘܢ ܗܡܙܡܝܬܘܢ ܒܘܬ ܕܐܗܐ ܡܢܕܝ. ܢܩܒܐ ܒܚܝܠܬܐ ܟܐ ܡܚܒܐ ܥܒܕܐ ܕܝܢܬܐ. ܗܝܟ ܥܕܢܐ ܠܐ ܡܬܐ ܠܗ ܓܢܗ ܫܘܦ ܕܗܝ ܢܩܒܐ ܐܚܪܬܐ. ܚܙܐ ܠܘܟܘܢ ܡܘ ܥܒܕ ܠܗ ܐܝܐ؟ ܐܢܐ ܗܕܟܐ ܠܐ ܝܕܥܢ ܗܘܐ، ܠܐ، ܠܐ، ܠܐ ܝܕܥܢ ܗܘܐ ܗܕܟܐ. ܠܐ، ܐܬܢ ܒܘܫ ܚܪܒܐ ܒܬ ܥܒܕܬ ܐܢܐ ܗܕܟܐ ܓܘ ܐܘܪܚܐ ܕܐܝܐ ܒܪܚܫܐ. ܢܩܒܐ ܒܚܝܠܬܐ ܟܐ ܥܒܕܐ ܕܝܢܬܐ. ܠܐ ܓܫܩܐ ܩܕ ܐܝܐ ܢܩܒܐ ܕܐܟܝ ܐܘܪܚܐ ܐܬܐ ܠܗ ܡܢ ܕܐܗܐ ܥܣܩܘܬܐ ܓܘ ܚܝܘܬܗ. ܚܫܒܐ ܩܕ ܐܝܢ ܒܘܫ ܨܦܝܝ ܡܢ ܕܐܝܢ ܕܐܬܝܐ ܕܐܙܠܐ ܠܩܕܡܐ. ܐܝܢ ܟܐ ܡܚܒܐ ܪܒܐ ܚܙܐ ܢܩܒ̈ܐ ܐܚܪ̈ܢܐ ܒܢܦܠܐ ܝܢܐ، ܡܩܪܘܡܐ ܝܢܐ، ܓܘ ܥܣܩܘܝܬ̈ܐ ܝܢܐ. ܘܗܝܟ ܥܕܢܐ ܠܐ ܙܝܚܐ ܠܗ ܡܢܬܝܬܐ ܕܚܕܐ ܢܩܒܐ ܐܚܪܬܐ. ܒܠܟܐ ܓܘ ܦܬܘܟܘܢ ܙܝܚܐ ܠܗ. ܐܝܢܐ ܠܐ ܙܝܚܐ ܠܗ. ܠܐ ܡܚܒܐ ܢܩܒ̈ܐ ܐܚܪ̈ܢܐ ܚܙܐ ܠܗܘܢ ܡܢܬܝܐ. ܐܝܢ ܐܚܟܝ ܕܘܢܝܐ ܒܚܙܝܐ ܝܠܗ ܕܘܢܝܐ ܕܓܢܗ. ܘܩܬܗ ܪܒܐ ܒܘܫ ܥܓܙܢܬܐ ܝܠܗ ܗܠ ܩܬܘܟܘܢ. ܗܡܢܘܢ ܥܠܝ. ܡܢ ܣܒܒ ܐܝܢ ܚܝܘܬܐ ܕܚܕ ܐܢܫܐ ܐܚܪܢܐ ܠܐ ܚܝܐ ܝܠܗ. ܪܒܐ ܓܗ̈ܐ ܒܬ ܚܙܝܬܘܢ ܢܩܒܐ ܚܝܠܢܬܐ، Doctor Adriana ܒܝܕܥܝܐ ܝܢ ܩܕ ܐܝܬ ܠܗ ܢܣܝܢܐ ܡܢ ܕܐܗܐ ܡܢܕܝ، ܐܢܐ ܓܢܝ ܙܐ ܐܝܬ ܠܝ ܢܣܝܢܐ ܡܢ ܕܐܗܐ ܡܢܕܝ، ܡܢ ܣܒܒ ܐܢܐ ܡܢ ܫܢܬܐ 2016 ܐܢܐ ܦܘܠܚܢܐ ܝܘܢ ܓܘ ܚܩܠܐ ܕܝܗܒܠܬܐ ܕܚܝܠܐ ܩܐ ܢܩܒܐ ܐܬܘܪܝܬܐ. ܐܝܢ ܒܬ ܗܘܝܐ ܚܘܒܢܬܐ ܡܢܘܟܘܢ، ܒܬ ܗܡܙܡܐ ܡܢܘܟܘܢ، ܒܝܗܒܐ ܫܩܠܐ ܡܢܘܟܘܢ، ܗܠ ܕܗܝ ܥܕܢܬܐ ܕܐܝܢ ܡܛܝܐ ܥܠ ܕܗܘ ܡܢܕܝ ܕܐܝܢ ܒܥܝܐ ܝܠܗ. ܡܛܝ ܠܗ ܥܠ ܕܗܘ ܡܢܕܝ، ܐܚܪܢܐ ܠܐ ܝܕܥܐ ܐܚܬܘܢ ܡܢܝ ܝܬܘܢ. ܠܐ ܝܕܥܐ ܐܚܬܘܢ ܡܢܝ ܝܬܘܢ، ܒܚܙܝܐ ܠܘܟܘܢ ܐܚܪܢܐ، ܕܐܟܝ ܝܘܬ، ܨܦܝܝ ܝܘܬ؟ ܐܚܬܘܢ ܩܘܕܡܐ ܩܕ ܐܡܪܬ ܗܘܐ I love you. ܡܘ ܗܘܐ ܠܗ؟ ܡܛܝ ܠܗ ܥܠ ܕܗܘ ܡܢܕܝ ܕܒܥܝܐ ܝܬ ܗܘܐ، ܡܢ ܣܒܒ ܐܝܢ ܒܥܝܐ ܝܠܗ ܡܛܝܐ ܥܠ ܕܗܘ ܡܢܕܝ، ܐܝ ܠܐ ܝܠܗ ܒܥܝܐ ܟܠ ܢܩܒܐ ܡܛܝ ܥܠ ܕܗܘ ܡܢܕܝ. ܢܩܒܐ ܚܝܠܢܬܐ، ܥܕܢܬܐ ܢܩܒܐ ܦܚܠܬܐ ܒܛܠܒܐ، ܢܩܒܐ ܒܚܝܠܢܬܐ، ܚܕܐ ܕܝܠܝܬܐ ܐܚܪܬܐ ܐܝܬ ܠܗ، ܩܕ ܒܪܫܝܬܘܢ ܒܝܗ، ܗܠܒܬ ܡܢܝܢܐ ܕܢܩܒ̈ܐ ܒܚܝܠ̈ܐ ܪܒܐ ܒܚܕܝܐ ܝܢ ܬܢܝܢ ܩܬܘܟܘܢ ܩܕ ܒܨܘܪܐ ܝܠܗ. ܡܢܝܢܐ ܕܢܩܒ̈ܐ ܩܕ ܡܓܕ ܗܝܘܪܐ ܝܢܐ ܚܕ ܩܐ ܕܗܘ ܐܚܪܢܐ ܪܒܐ ܝܠܗ. ܝܗܒܢܘܟܘܢ ܚܕܟܡܐ ܠܒܐ. ܚܪܬܐ ܒܗܡܙܡܢ ܬܢܝܢ ܩܡܘܕܝ ܐܢܝ ܢܩܒ̈ܐ ܠܐ ܡܢܬܝ. ܢܩܒܐ ܒܚܝܠܬܐ ܪܒܐ ܓܗ̈ܐ ܒܬ ܚܙܝܬܘܢ ܠܗ ܥܕܢܐ ܗܡܙܡܝܬܘܢ ܒܘܬ ܕܐܗܐ ܬܚܡܢܬܐ ܚܕܬܐ، ܬܢܝܐ ܠܐ ܡܒܕܐ، ܒܥܝܐ ܕܥܒܕܬ ܐܗܐ ܫܘܠܐ، ܪܒܐ ܟܬܘܢ ܝܠܗ. ܐܝܢ ܒܝܕܥܝܐ ܝܠܗ ܐܬܢ ܟܡ ܨܕ ܥܒܕܬ. ܗܕܟܐ ܐܡܪ ܠܗ ܩܕ ܠܐ ܐܬܢ ܥܒܕܬ ܐܘܐ ܫܘܠܐ. ܠܒܐ ܠܐ ܝܗܒܐ ܠܘܟ ܩܕ ܐܙܠܬ ܠܩܕܡܐ. ܡܢ ܣܒܒ ܐܝܢ ܒܥܝܐ ܗܘ ܡܢܕܝ ܥܒܕܐ ܠܗ، ܠܐ ܐܬܢ. ܐܕܝܐ ܒܥܝܚ ܓܫܩܚ ܩܕ ܩܡܘܕܝ ܚܕܟܡܐ ܢܩܒ̈ܐ ܒܚܘܠܐ ܝܢܐ. ܐܝܟ ܡܘܕܟܪܝ، ܒܚܝܠܘܬܐ ܐܝܬܢ ܓܘ ܐܘܪܙܐ ܘܢܩܒܐ. ܘܐܚܢܢ ܟܠܢ ܚܕܟܡܐ ܒܚܝܠܘܬܐ ܐܝܬܢ ܓܘܢ. ܐܝܬ ܥܕܢܬ̈ܐ ܟܐ ܦܠܛܐ ܠܦܬܐ ܒܐܘܪ̈ܚܬܐ ܦܪ̈ܝܫܐ. ܐܝܢܐ ܐܝܬ ܥܕܢܬ̈ܐ ܓܘ ܚܕܟܡܐ ܡܢܢ ܪܒܐ ܚܝܠܢܬܐ ܝܠܗ، ܓܘ ܚܕܟܡܐ ܡܢܢ ܛܠܝܬܐ ܝܠܗ، ܕܡܟܬܐ ܝܠܗ. ܐܝܬܢ ܚܕܟܡܐ ܩܕܡܝܬ̈ܐ، ܚܕܟܡܐ ܥܕܢܬ̈ܐ ܓܘ ܚܝܘܬܐ ܕܚܕܐ ܦܪܨܘܦܬܐ ܝܢ ܚܕ ܦܪܨܘܦܐ، ܩܕ ܗܝ ܒܚܝܠܘܬܐ ܟܐ ܥܒܕܝ ܠܗ ܪܒܐ ܚܝܠܢܬܐ. ܥܠ ܚܕ ܕܘܟܐ ܟܐ ܡܡܛܝ ܠܗ ܩܕ ܐܗܐ ܦܪܨܘܦܬܐ ܝܢ ܐܗܐ ܦܪܨܘܦܐ ܥܠ ܗܝܟ ܚܕ ܡܢܕܝ ܐܚܪܢܐ ܠܐ ܝܢܐ ܬܚܡܘܢܐ. Psychological ܝܠܗ ܪܒܐ ܥܓܙܢܬܐ ܩܬܗ. ܐܢܝ ܒܚܝܐ ܝܢܐ ܗܝ ܚܝܘܬܐ ܩܕ ܡܘܕܝ ܟܐ ܡܨܢ ܐܢܐ ܗܘܝܢ ܐܝܐ ܢܩܒܐ. ܚܕܟܡܐ ܩܕܡܝܬ̈ܐ ܓܘ ܚܝܘܬܐ ܩܘܘܡܐ ܝܢܐ ܩܕ ܡܥܒܘܕܐ ܝܢܐ ܗܕܟܐ ܡܢܕܝܢ̈ܐ ܗܘܝ. ܩܡܘܕܝ ܚܕܟܡܐ ܢܩܒ̈ܐ ܒܚܘܠܐ ܝܢܐ؟ ܢܩܒ̈ܐ ܒܡܘܕܝ ܕܒܚܠܝ؟ ܪܒܐ ܓܗ̈ܐ ܒܚܙܝܬܘܢ ܩܕ ܚܫܒܝ ܩܕ ܐܝ ܢܩܒܐ ܐܚܪܬܐ ܒܘܫ ܫܦܝܪܬܐ ܝܠܗ ܡܢܗ. ܒܓܘܠܐ ܕܗܝ ܢܩܒܐ ܐܚܪܬܐ ܒܚܠܝ، ܒܩܪܛܝܣܐ ܕܗܝ ܢܩܒܐ ܐܚܪܬܐ ܒܚܠܝ. ܗܡܢܝܬܘܢ ܝܢ ܠܐ، ܥܠ social media، ܐܝܐ ܐܝܬ ܠܗ 500 like، ܐܢܐ ܐܝܬ ܠܝ 498 like. ܒܚܠܚ ܒܕܐܝܢ ܥܕܢܬ̈ܐ. ܒܝܕܥܝܐ، ܒܚܙܝܐ ܝܘܚ ܗܕܟܐ، ܒܝܕܥܝܐ ܝܘܢ ܐܢܐ ܚܕܟܡܐ ܥܕܢܬ̈ܐ ܠܐ ܬܚܡܢܚ ܒܘܬ ܕܐܢܝ ܡܢܕܝܢ̈ܐ، ܐܝܢܐ ܐܕܡܬ ܬܗܡܢ ܠܝ ܐܢܝ ܡܢܕܝܢ̈ܐ ܩܐ ܒܘܡܐ ܝܢܐ. ܒܕܐܢܝ ܡܢܕܝܢ̈ܐ ܪܒܐ ܙܥܘܪ̈ܐ ܚܕܟܡܐ ܢܩܒ̈ܐ ܡܢ ܣܒܒ ܠܝܬ ܠܗܘܢ confidence ܒܓܢܗ، ܒܕܐܢܝ ܡܢܕܝܢ̈ܐ ܙܐ ܒܚܘܠܐ ܝܢܐ. ܐܝ ܢܩܒܐ ܒܚܝܠܬܐ ܒܥܝܐ ܗܘܝܐ ܐܬܢ. ܐܝܢ ܒܥܝܐ ܗܘܝܐ ܫܘܦܐ ܕܝܟܝ. ܘܠܐ ܝܠܗ ܚܕܝܬܐ ܒܕܗܘ ܡܢܕܝ ܕܐܝܢ ܐܝܬ ܠܗ. ܠܐ ܝܠܗ ܪܓܫܬܐ ܒܕܗܘ ܕܫܢܐ ܕܐܝܢ ܐܝܬ ܠܗ ܓܘܗ. ܠܐ ܝܠܗ ܒܝܕܥܝܐ ܩܕ ܐܝܢ ܡܘ ܟܐ ܡܨܐ ܥܒܕܐ ܩܐ ܕܐܗܐ ܕܘܢܝܐ، ܡܘ ܟܐ ܡܨܐ ܥܒܕܐ ܓܢܗ، ܒܚܫܒܐ ܝܠܗ ܩܕ ܐܝܢ ܒܥܝܐ ܗܘܝܐ ܫܘܦܐ ܕܝܟܝ، ܩܕ ܡܨܐ ܥܒܕܐ ܠܗ ܐܘܐ ܫܘܠܐ. Insecurity، insecurity. ܠܐ ܝܢܐ ܐܝܟ ܡܘܕܟܪܝ، ܠܐ ܝܢܐ ܒܝܕܥܝܐ ܩܕ ܐܢܝ ܗܘ ܕܫܢܐ ܓܘܢܝܐ ܕܝܗ ܡܘܕܝ ܝܠܗ. ܐܚܢܢ ܟܠܢ، ܐܠܗܐ ܠܐ ܝܠܗ ܒܪܝܢ ܩܕ 24 ܣܥܬ̈ܐ ܓܘ ܝܘܡܐ ܢܦܣ ܓܪܫܚ. ܩܕܡܬܐ ܩܝܡܚ ܐܙܠܚ ܫܘܠܐ، 8، 9 ܣܥܬ̈ܐ ܦܠܚܚ ܕܥܪܚ ܒܝܬܐ، ܐܟܠܚ ܚܕ ܪܡܫܐ ܕܡܟܚ. ܐܢܐ ܠܐ ܗܡܢܢ ܐܗܐ ܡܢܕܝ. ܟܠ ܚܕ ܡܢܢ ܐܠܗܐ ܒܪܝܢ ܝܠܗ ܒܚܕ ܢܝܫܐ. ܐܝ ܥܕܢܬܐ ܕܗܘ ܢܝܫܢ ܡܫܟܚܚ ܠܗ، ܝܕܥܚ ܩܕ ܥܠ ܕܗܘ ܢܝܫܐ ܦܠܚܢܚ، ܗܘ ܢܝܫܐ ܟܐ ܡܨܐ ܗܘܐ ܚܕ ܡܢܕܝ ܪܒܐ ܪܒܐ ܙܥܘܪܐ. ܐܢܐ ܡܚܘܒܢ ܙܪܥܢ ܘܪܕܐ ܓܘ ܕܪܬܝ. ܠܐ ܝܠܗ لازم ܩܕ ܐܚܢܢ ܟܠܢ ܗܘܚ vice president. ܝܠܗ ܚܕ ܡܢܕܝ ܙܥܘܪܐ. ܐܢ ܐܘܢ ܡܫܟܚܚ ܠܗ، ܐܝ ܢܩܒܐ ܒܚܝܠܬܐ، ܐܘܢ ܠܐ ܝܠܗ ܡܘܫܟܚܬܐ ܓܘܗ. ܒܚܫܒܐ ܝܠܗ ܗܘ ܡܢܕܝ Doctor Adrina ܝܢ ܐܝ ܦܪܨܘܦܬܐ ܐܚܪܬܐ، ܐܝ ܦܪܨܘܦܬܐ ܐܚܪܬܐ، ܐܝ ܦܪܨܘܦܬܐ ܐܚܪܬܐ ܒܥܒܕܐ ܠܗ، ܝܠܗ ܒܘܫ ܨܦܝܝ ܡܢ ܕܗܘ ܡܢܕܝ ܕܐܝܢ ܐܝܬ ܠܗ. ܐܝܢܐ ܠܐ ܝܠܗ ܗܕܟܐ. ܐܝܢ ܓܘܗ ܐܝܬܢ ܚܕ ܡܢܕܝ ܫܦܝܪܐ ܩܕ ܠܐ ܝܠܗ ܡܘܫܟܚܬܐ. ܐܢ ܡܫܟܚܐ ܠܗ ܠܐ ܒܚܝܠܐ ܒܚܕ ܦܪܨܘܦܬܐ ܐܚܪܬܐ. ܐܗܐ ܪܓܘܫܝܐ ܕܒܚܝܠܘܬܐ، ܐܝܟ ܡܘܕܟܪܝ ܩܬܘܟܘܢ، ܒܐܬܝܐ ܝܠܗ ܡܢ ܣܒܒ ܚܕܟܡܐ ܩܕܡܝܬ̈ܐ ܩܘܡܢܐ ܓܘ ܚܝܘܬܐ، ܚܕܟܡܐ ܥܕܢܬ̈ܐ ܓܘ ܚܝܘܬܐ ܒܘܫ ܚܝܠܢܬܐ ܗܘܝܐ ܝܠܗ ܐܗܐ ܪܓܘܫܝܐ. ܐܝܢܐ ܟܐ ܡܨܚ ܦܪܩܚ ܠܗ، ܠܐ ܗܘܝܐ ܗܣܢܝܐ. ܐܝܢܐ ܐܚܢܢ ܒܪܓܫܚ ܩܕ ܐܚܢܢ ܒܚܘܠܚ، ܐܚܢܢ ܐܗܐ ܡܢܕܝ ܥܓܘܙܢ ܝܠܗ، ܐܝܬܢ ܐܘܪ̈ܚܬܐ ܩܕ ܡܨܚ ܐܗܐ ܡܢܕܝ ܦܪܩܚ ܠܗ. ܗܘ ܡܢܕܝ ܩܕܡܝܐ، ܗܝ ܐܘܪܚܐ ܩܕܡܝܬܐ ܩܕ ܐܚܢܢ ܓܪܓ ܓܘܓܚ ܥܠܘܗ ܩܐ ܦܪܩܬܐ ܕܒܚܝܠܘܬܐ ܝܠܗ ܩܕ ܓܪܓ ܒܥܝܚ ܐܗܐ ܡܢܕܝ ܦܪܩܚ ܠܗ. ܗܘ ܡܢܕܝ ܩܕܡܝܐ ܗܝ ܢܩܒܐ ܒܚܝܠܬܐ ܓܪܓ ܥܒܕܐ ܓܘ ܦܪܩܬܐ ܕܒܚܝܠܘܬܐ ܝܠܗ ܩܕ ܝܬܒܐ ܓܫܩܐ ܓܘ ܢܘܪܐ، ܒܚܙܝܐ ܝܠܗ ܚܕ ܡܢܕܝ ܨܘܢܐ، ܐܝܢܐ ܐܝܢ ܫܦܝܪܬܐ ܝܠܗ. ܝܕܥܐ ܩܕ ܐܝܢ ܫܦܝܪܬܐ ܝܠܗ. ܐܝܢ ܠܐ ܝܠܗ ܗܠܒܬ، ܐܢܐ ܠܐ ܝܘܢ ܐܚܟܝ ܗܡܙܘܡܐ ܒܘܬ ܫܘܦܪܐ ܕܦܬܐ. ܐܢܐ ܗܡܙܘܡܐ ܒܘܬ ܫܘܦܪܐ ܕܟܝܢܐ، ܡܢ ܣܒܒ ܟܠ ܚܕ ܢܩܒܐ ܐܝܬ ܠܗ ܫܘܦܪܐ ܕܦܬܐ ܩܐ ܓܢܗ. ܐܢܐ ܠܐ ܗܡܢܢ ܩܕ ܚܕ ܢܩܒܐ ܒܘܫ ܫܦܝܪܬܐ ܝܠܗ ܡܢ ܕܗܝ ܢܩܒܐ ܐܚܪܬܐ. ܟܠ ܚܕ ܢܩܒܐ ܫܦܝܪܬܐ ܝܠܗ. ܐܝܢܐ ܗܘ ܫܘܦܪܐ ܕܟܝܢܗ ܝܠܗ ܩܕ ܩܬܗ ܒܘܫ ܫܦܝܪܬܐ ܥܒܕ ܠܗ ܡܢ ܕܗܝ ܢܩܒܐ ܐܚܪܬܐ. ܐܝܢܐ ܐܢ ܕܪܫ ܠܗ ܒܕܗܘ ܡܢܕܝ ܩܕ ܐܢܐ ܦܬܝ ܝܠܗ ܫܦܝܪܬܐ، ܟܝܢܝ ܝܠܗ ܫܦܝܪܐ، ܐܢܐ ܐܝܬ ܠܝ ܚܕܐ ܡܘܗܒܬܐ، ܐܝܬ ܠܝ ܚܕ ܟܟܪܐ ܩܕ ܗܝ ܢܩܒܐ ܐܚܪܬܐ ܠܝܬ ܠܗ، ܐܢܐ ܗܘ ܡܢܕܝ ܟܐ ܡܨܢ ܡܦܠܚܢܗ، ܐܝܢ ܗܝ ܥܕܢܬܐ ܟܐ ܡܨܐ ܩܛܠܐ ܠܕܗܝ ܒܚܝܠܘܬܐ، ܡܫܟܚܐ ܠܗ ܫܘܦܪܐ ܕܓܢܗ ܓܘܗ ܘܐܙܠܐ ܠܩܕܡܐ. ܗܘ ܡܢܕܝ ܩܕ ܝܠܗ ܩܛܠܢܐ ܕܚܕܘܬܐ ܓܘ ܚܕ ܦܪܨܘܦܐ، ܝܠܗ ܩܕ ܐܚܢܢ ܥܒܕܚ ܦܘܚܡܐ ܠܓܢܢ ܡܢ ܦܪܨܘܦܐ ܐܚܪܢܐ. ܦܘܚܡܐ ܝܠܗ compare. ܓܪܓ ܠܐ ܥܒܕܚ ܠܗ compare ܓܢܢ. ܝܠܦܚ ܡܢ ܦܪܨܘܦܐ ܐܚܪܢܐ. ܓܘܓܚ ܠܐܘܪܚܐ ܕܐܢܝ ܓܘܝܓܘܢܐ ܡܘܢܬܝܐ ܝܢܐ ܡܛܝܐ ܝܢܐ ܥܠ ܢܝܫܐ. ܐܝܢܐ ܠܐ ܬܢܚ ܐܝܢ ܨܘܠܘܗ ܒܘܫ ܫܦܝܪܐ ܝܢܐ ܡܢܝ، ܐܝܢ ܫܘܠܘܗ ܒܘܫ ܨܦܝܝ ܝܠܗ ܡܢܝ، ܐܝܢ ܗܘ ܡܢܕܝ ܒܘܫ ܨܦܝܝ ܝܠܗ ܡܢܝ. ܐܚܢܢ ܓܪܓ ܐܗܐ ܡܢܕܝ ܡܬܚ ܠܗ ܠܡܪܙܐ. ܠܐ ܥܒܕܚ ܠܗ compare ܓܢܢ، ܚܝܘܬܢ، ܡܬܝܬܢ، ܗܝܟ ܚܕ ܡܢܕܝ ܡܢ ܚܕ ܐܢܫܐ ܐܚܪܢܐ. ܐܗܐ ܪܒܐ ܦܪܝܫܬܐ ܝܠܗ ܡܢ ܫܩܠܬܐ ܕܛܘܦܣܐ، ܫܩܠܚ ܛܘܦܣܐ، ܐܝܢܐ ܠܐ ܥܒܕܚ compare. ܗܝ ܢܩܒܐ ܒܚܝܠܬܐ ܩܕ ܡܓܕ ܒܥܝܐ ܐܗܐ ܪܓܘܫܝܐ ܨܘܢܐ ܩܕ ܐܝܬ ܠܗ ܓܘܗ، ܩܛܠܐ ܠܗ، ܦܪܩܐ ܠܗ، ܟܐ ܡܨܐ ܛܠܒܐ ܗܝܪܬܐ. ܛܠܒܬܐ ܕܗܝܪܬܐ ܓܘ ܟܠ ܚܕ ܥܣܩܘܬܐ ܠܐ ܝܠܗ ܥܝܒܐ. ܥܝܒܐ ܐܝܢ ܝܠܗ ܩܕ ܦܝܫܚ ܓܘ ܕܗܘ ܡܢܕܝ ܕܩܐ ܕܝܢ ܥܓܘܙܐ ܝܠܗ. ܛܠܒܐ ܗܝܪܬܐ ܡܢ ܦܪܨܘܦܐ ܕܐܪܙܝܒܢܘܗ. ܛܠܒܐ ܗܝܪܬܐ ܡܢ ܕܗܝ ܢܩܒܐ ܕܒܚܘܠܐ ܝܠܗ ܒܝܗ. ܐܢܐ ܗܡܘܢܐ ܩܕ ܐܢ ܗܝ ܢܩܒܐ ܝܠܗ ܚܝܠܢܬܐ، ܗܝ ܢܩܒܐ ܝܠܗ ܡܘܪܕܢܬܐ، ܒܬ ܗܝܪܐ ܠܗ. ܚܕ ܡܢܕܝ ܐܚܪܢܐ ܡܨܝܐ ܥܒܕܐ ܗܝ ܢܩܒܐ ܒܚܝܠܬܐ، ܬܚܡܢܐ ܬܢܝܐ ܐܢܐ ܡܘܕܝ ܒܚܘܠܢ؟ ܡܘܕܝ ܐܝܬ ܠܗ دكتور ܐܕܪܝܢܐ ܩܕ ܐܢܐ ܠܝܬ ܠܝ؟ ܐܝܬ ܠܗ ܩܪܛܝܣܐ ܕ doctorate degree. دكتور ܐܕܪܝܢܐ ܕܐܟܝ ܡܛܐ ܠܗ ܥܠ ܕܗܘ ܩܪܛܝܣܐ؟ ܡܘܕܝ ܐܘܪܚܐ ܓܘܓ ܠܗ ܡܛܐ ܠܗ ܬܡܐ؟ Okay. ܐܢ ܐܢܐ ܒܥܝܢ ܗܘܝܢ ܗܘ ܡܢܕܝ ܕܐܝܢ ܝܠܗ، ܐܢܐ ܙܐ ܓܪܒܢ ܡܛܝܢ ܥܠ ܕܗܘ ܡܢܕܝ. ܠܐ ܒܒܚܝܠܘܬܐ، ܠܐ ܒܡܚܝܬܐ ܬܚܘܬ ܐܩܠܐ ܕܗܝ ܢܩܒܐ، ܠܐ ܒܐܓܣܬܐ ܕدكتور ܐܕܪܝܢܐ، ܐܝܢܐ ܒܓܫܩܬܐ ܕܥܠ دكتور ܐܕܪܝܢܐ ܘܡܦܠܚܬܐ ܕܡܢܬܝܬܐ ܕدكتور ܐܕܪܝܢܐ، ܩܕ ܓܘܓ ܕܗܝ ܐܘܪܚܐ ܩܕ ܡܛܝܢ ܥܠ ܕܗܘ ܡܢܕܝ ܕܐܢܐ ܐܝܬ ܠܝ. ܘܟܡܐ ܡܨܚ ܥܒܕܚ ܠܗ ܗܘ ܡܢܕܝ. ܠܐ ܗܘܝܐ ܗܣܢܝ. ܐܝܢܐ ܓܘ ܚܘܬܡܐ ܕܐܗܐ ܣܗܡܐ ܩܕ ܕܐܟܝ ܟܐ ܡܨܚ ܩܛܠܚ ܠܒܚܝܠܘܬܐ، ܝܠܗ ܩܕ ܡܢ ܓܒܐ ܕܓܫܩܚ ܥܠ ܐܝܐ ܡܘ ܐܝܬ ܠܗ، ܡܘ ܒܠܒܫܐ ܝܠܗ، ܡܘ ܩܪܝܬܐ ܝܠܗ، ܡܘ ܦܘܠܚܢܐ ܝܠܗ، ܓܘܪܐ ܡܘ ܦܘܠܚܢܐ ܝܠܗ، ܡܘ ܐܝܬ ܠܗ ܩܕ ܐܢܐ ܠܝܬ ܠܝ. ܗܝ ܬܚܡܢܬܢ ܡܢ ܕܐܗܐ ܓܒܐ ܫܩܠܚ ܠܗ ܡܬܚ ܠܗ ܕܐܗܐ ܓܒܐ، ܐܢܐ ܡܘ ܐܝܬ ܠܝ؟ ܐܢܐ ܡܐ ܝܘܢ؟ ܐܢܐ ܙܐ ܫܦܝܪܬܢ، ܐܢܐ ܙܐ ܐܝܬ ܠܝ ܟܟܪ̈ܐ، ܐܢܐ ܙܐ ܐܝܬ ܠܝ ܚܕܟܡܐ ܡܗܘܝܬ̈ܐ ܩܕ ܐܠܗܐ ܝܗܒܐ ܠܗ ܩܬܝ ܩܕ ܚܕ ܢܩܒܐ ܐܚܪܬܐ ܠܝܬ ܠܗ. ܣܒܒ ܐܚܢܢ ܟܠܢ ܐܝܬ ܠܢ ܗܘ ܡܢܕܝ. ܚܕ ܐܢܫܐ ܡܢ ܕܗܘ ܐܢܫܐ ܐܚܪܢܐ، ܚܕ ܢܩܒܐ ܡܢ ܕܗܝ ܢܩܒܐ ܐܚܪܬܐ ܠܐ ܝܠܗ ܒܘܫ ܨܦܝܝ ܘܠܐ ܝܠܗ ܒܘܫ ܚܪܒܐ. ܟܠܢ ܐܝܬ ܠܢ ܚܕ ܡܢܕܝ ܫܦܝܪܐ ܩܕ ܟܐ ܡܨܚ ܥܒܕܚ ܠܗ، ܟܐ ܡܨܚ ܝܗܒܚ ܠܗ ܩܐ ܕܐܗܐ ܕܘܢܝܐ، ܟܐ ܡܨܚ ܝܗܒܚ ܠܗ ܩܐ ܕܐܗܐ ܐܘܡܬܐ. ܗܘ ܡܢܕܝ ܥܕܢܐ ܕܡܘܫܟܚ ܠܢ، ܐܙܠܚ ܠܩܕܡܐ، ܘܠܐ ܓܫܩܚ، ܠܐ ܐܙܠܚ ܠܩܕܡܐ، ܓܘܓܚ ܠܗ ܐܗܐ ܐܘܪܚܢ ܒܕܪܝܬܐ ܬܪܩܠܝܬܐ ܓܘ ܐܘܪܚܐ ܕܐܢܫ̈ܐ، ܒܒܚܠܬܐ ܒܝܗ، ܒܐܓܣܬܐ، ܒܗܡܙܡܬܐ ܕܪܩܘܒܠܗ، ܒܩܝܪܬܐ ܕܫܘܩܪܝܬܐ. ܡܢ ܣܒܒ ܐܠܗܐ ܐܝܬܢ، ܗܝ ܫܘܩܪܬܐ ܕܐܢܐ ܩܝܪܢ ܩܐ ܚܕ ܢܩܒܐ ܐܚܪܬܐ، ܓܢܝ ܒܬ ܢܦܠܢ ܓܘܗ. ܐܢ ܩܘܕܡܐ ܠܗ ܚܕ ܫܢܬܐ ܐܚܪܬܐ ܠܗ، ܐܢ ܚܕ ܫܢܬܐ ܐܚܪܬܐ ܠܗ ܚܡܫܐ ܫܢ̈ܐ ܐܚܪ̈ܢܐ، ܒܢܦܠܢ ܓܘ ܕܐܝܢ. ܐܝܐ ܠܐ ܝܠܗ ܐܘܪܚܐ ܕܚܫܬܐ ܠܩܕܡܐ ܘܡܢܬܝܬܐ. Shift your focus. ܡܢ ܒܚܠܬܐ ܕܥܠ دكتور ܐܕܪܝܢܐ، دكتور ܐܕܪܝܢܐ ܕܐܟܝ ܡܛܝܬ ܠܗ ܬܡܐ؟ ܗܠܒܬ ܐܢܐ دكتور ܐܕܪܝܢܐ ܛܘܦܣܐ ܝܘܢ ܡܢ ܣܒܒ ܩܐ ܕܝܗ ܗܣܢܝ ܝܠܗ. Shift your focus. Okay. ܟܡܐ ܡܢܘܟܘܢ، ܚܕܐ ܓܗܐ ܐܚܪܬܐ ܒܩܪܢ ܡܢܘܟܘܢ، ܗܘܝܐ ܝܢܐ ܓܘ ܚܝܘܬܘܟܘܢ ܢܩܒ̈ܐ ܒܚܝܠ̈ܐ ܩܕ ܡܨܝܬܘܢ ܐܓܙܘܟܘܢ ܝܢܐ؟ Okay. ܚܕܐ ܓܗܐ ܐܚܪܬܐ ܒܬ ܬܢܝܢ، ܒܚܫܒܢ ܪܒܐ ܡܢܘܟܘܢ، ܐܝܢܐ ܐܝܕܘܟܘܢ ܠܐ ܝܬܘܢ ܡܪܘܡܐ، it's okay، ܡܘ ܒܬ ܗܘܝܐ. ܐܕܝܐ ܒܬ ܗܡܙܡܢ ܚܕܟܡܐ ܒܘܬ ܕܐܟܝ ܥܕܢܬܐ ܕܒܚܙܝܐ ܝܘܚ ܚܕܐ ܢܩܒܐ ܒܚܝܠܬܐ ܓܘ ܚܝܘܬܢ، ܕܐܟܝ ܟܐ ܡܨܚ ܐܘܪܚܐ ܐܬܚ ܡܢܗ. ܡܢ ܣܒܒ ܐܝ ܕܡܓܕ ܟܐ ܡܨܐ ܗܘܝܐ ܥܓܙܢܬܐ. ܘܐܝ ܕܡܓܕ ܟܐ ܡܨܐ ܡܡܛܝܐ ܚܘܙܕܓܐ ܩܬܘܟܘܢ، ܩܬܢ. ܡܢ ܣܒܒ ܐܝܢ ܐܝܬ ܠܗ ܚܕܐ ܬܚܡܢܬܐ ܡܘܬܝܬܐ ܝܠܗ ܓܘ ܡܘܚܗ، ܒܥܝܐ ܗܘܝܐ ܗܝ ܦܪܨܘܦܬܐ ܐܚܪܬܐ، ܘܓܘ ܕܐܗܐ ܐܘܪܚܐ ܕܐܝܢ ܒܪܚܫܐ ܝܠܗ ܩܕ ܡܛܝܐ ܠܗ ܦܪܨܘܦܬܐ ܐܚܪܬܐ، ܒܬ ܗܘܝܐ ܡܚܝܐ ܠܐ ܝܠܗ ܟܠ ܐܘܪܚܐ ܕܡܨܐ ܕܐܙܠܐ ܠܩܕܡܐ. ܟܐ ܡܨܐ ܡܡܛܝܐ ܚܕ ܚܘܙܕܓܐ ܪܒܐ ܓܘܪܐ. ܐܢܐ ܒܬ ܬܢܝܢ ܩܬܘܟܘܢ. ܥܕܢܬܐ ܕܚܙܝܬܘܢ ܗܕܟܐ ܢܩܒܐ ܓܘ ܚܝܘܬܘܟܘܢ، ܡܢ ܣܒܒ ܟܐ ܡܨܐ ܡܡܛܝܐ ܚܕ ܚܘܙܕܓܐ ܪܒܐ ܓܘܪܐ ܩܬܘܟܘܢ، ܗܫܝܪ ܗܘܝܬܘܢ، ܐܝܢܐ ignore, ignore, ignore. ܠܐ ܡܬܝܬܘܢ ܒܠܐ. ܐܕܝܐ ܬܢܝܢܘܟܘܢ ܩܡܘ. ܚܕ ܡܢܕܝ ܡܕܟܪܝܬܘܢ ܩܐ ܓܢܘܟܘܢ. ܫܡܥܝܬܘܢ ܥܕܢܬܐ ܕܐܢܐ ܗܕܟܐ ܟܐ ܗܡܢܢ، ܓܘܪ̈ܐ ܗܘܝܐ ܝܢܐ cheatings. ܠܐ ܡܨܚ ܣܪܒܚ ܠܗ. ܩܒܘܡܐ ܝܠܗ ܚܕܟܡܐ ܥܕܢܬ̈ܐ. ܐܢܐ ܟܐ ܬܢܝܢ، ܗܘ ܦܪܨܘܦܐ ܕcheat ܥܒܕ ܠܗ ܥܠ ܕܗܘ ܦܪܨܘܦܐ ܐܚܪܢܐ، ܠܐ ܝܠܗ ܓܢܗܐ ܕܗܘ ܦܪܨܘܦܐ ܕcheat ܥܒܝܕܐ ܝܢܐ ܥܠܗ. ܝܠܗ ܟܝܢܐ ܕܗܘ ܐܢܫܐ ܩܕ cheat ܥܒܕ ܠܗ. ܐܘܦ ܓܘ ܕܐܗܐ ܒܬ ܬܢܝܢ ܩܬܘܟܘܢ، ܐܢ ܢܩܒܐ ܒܚܘܠܐ ܒܝܘܟܘܢ، ܠܐ ܚܫܒܝܬܘܢ ܩܕ ܐܚܬܘܢ ܚܕ ܚܠܛܐ ܥܒܝܕܬܘܢ، ܚܕ ܫܘܠܐ ܥܒܝܕܬܘܢ ܠܐ ܨܦܝܝ. ܐܢ ܢܩܒܐ ܡܘܒܕܘܬܘܢ ܩܕ ܒܚܠܐ ܒܝܘܟܘܢ. ܠܐ. ܡܢ ܫܪܝܬܐ ܕܕܪܐ ܕ19، ܢܩܒ̈ܐ ܓܘ ܕܐܗܐ ܐܬܪܐ ܘܓܘ ܐܬܪ̈ܘܬܐ ܐܚܪ̈ܢܐ ܕܡܥܪܒܐ، ܫܘܪܝܐ ܝܢܐ ܒܛܠܒܐ ܗܩܘܝܬ̈ܐ ܒܫܘܝܘܬܐ ܕܐܘܪܙܐ. ܐܚܢܢ ܕܐܟܝ ܟܐ ܡܨܚ ܛܠܒܚ ܗܩܘܝܬ̈ܐ ܒܫܘܝܘܬܐ ܕܐܘܪܙܐ، ܐܢ ܐܚܢܢ ܗܝ ܢܩܒܐ ܐܚܪܬܐ ܒܫܘܝܘܬܐ ܕܓܢܢ ܠܐ ܝܘܚ ܒܚܙܝܐ؟ ܕܐܟܝ ܟܐ ܡܨܚ ܗܘ ܫܘܠܐ ܥܒܕܚ ܠܗ؟ ܐܢܢܩܝܬܐ ܝܠܗ ܩܕ ܐܚܢܢ ܟܠ ܢܩܒ̈ܐ ܓܪܒܚ ܚܙܚ ܠܗܘܢ ܨܦܝܝ، ܚܝܠܢ̈ܐ، ܡܘܪܕܢ̈ܐ، ܗܝܪܚ ܠܗܘܢ، ܦܠܚܚ ܥܡ ܐܘܕܠܐ، ܩܕ ܐܗܐ ܕܘܢܝܐ ܙܐ ܚܙܐ ܠܢ ܩܕ ܐܚܢܢ ܝܘܚ ܟܠܢ ܚܕ. ܗܠܒܬ ܓܘ ܚܕܟܡܐ ܐܬܪ̈ܘܬܐ ܗܠ ܐܕܝܐ ܢܩܒܐ ܠܝܬ ܠܗ ܗܩܘܝܬ̈ܐ ܒܫܪܝܘܬܐ ܕܐܘܪܙܐ. ܟܠܢ ܦܠܚܢܐ ܝܘܚ ܥܠ ܕܐܗܐ ܡܢܕܝ. ܐܝܢܐ ܓܪܓ ܐܚܢܢ ܝܕܥܚ ܩܕ ܐܚܢܢ ܓܢܢ ܓܪܓ ܝܠܦܚ ܠܗ ܐܗܐ ܡܢܕܝ، ܦܘܠܚܢܐ ܕܥܡ ܐܘܕܠܐ، ܫܘܝܘܬܐ ܒܝܠ ܐܘܕܠܐ، ܩܕ ܐܘܦ ܬܒܝܠ ܝܕܥ ܩܕ ܐܚܢܢ ܝܘܚ ܒܫܪܝܘܬܐ ܕܐܘܪܙܐ ܓܘ ܪܒܐ ܫܘܦܢ̈ܐ. ܗܝܪܬܐ ܕܚܕ ܢܩܒܐ ܝܠܗ ܗܝܪܬܐ ܕܟܠ ܢܩܒ̈ܐ. ܐܢܐ ܐܢ ܗܝܪܢ ܩܐ ܚܕ ܢܩܒܐ ܐܚܪܬܐ، ܗܝ ܢܩܒܐ ܡܢܝ ܒܫܩܠܐ ܛܘܦܣܐ. ܗܝܪܬܐ ܕܢܩܒ̈ܐ ܝܠܗ domino effect. ܐܢܐ ܒܗܝܪܢ ܩܐ ܕܐܝܐ، ܐܝܐ ܒܬ ܡܛܝܐ ܥܠ ܕܗܘ ܡܢܕܝ ܕܐܝܢ ܒܥܝܐ ܝܠܗ، ܡܢ ܒܬܪ ܬܪܝ ܫܢ̈ܐ ܐܝܢ ܒܗܝܪܐ ܩܐ ܚܕ ܢܩܒܐ ܐܚܪܬܐ. ܐܝܢ ܒܬ ܡܠܦܐ ܩܐ ܒܪܬܐ ܕܓܢܗ ܩܕ ܗܝܪܐ ܩܐ ܢܩܒ̈ܐ ܐܚܪ̈ܢܐ. ܒܕܐܗܐ ܐܘܪܚܐ ܐܚܢܢ ܡܒܪܘܝܐ ܚܕ ܓܘܓܐ ܕܗܝܪܬܐ ܕܐܘܕܠܐ ܩܕ ܝܠܗ ܪܒܐ ܪܒܐ ܫܦܝܪܐ، ܟܡܐ ܙܐ ܪܒܐ ܙܥܘܪܐ. ܐܝܢܐ ܟܪܘ ܡܥܒܕܢܘܬܗ ܟܡܐ ܙܐ ܗܘܝܐ ܪܒܐ ܓܘܪܬܐ. ܘܗܡܢܘܢ ܐܠܝ، ܠܝܬܢ ܚܕ ܡܢܕܝ ܒܘܫ ܫܦܝܪܐ ܡܢ ܕܐܗܐ ܩܕ ܥܕܢܬܐ ܕܒܚܙܝܐ ܝܘܚ ܚܕ ܢܩܒܐ ܕܬܪܝ ܫܢ̈ܐ ܡܢ ܩܕܡ ܐܕܝܐ ܐܬܝܬܐ ܗܘܐ ܛܠܒܬܐ ܗܘܐ ܗܝܪܬܐ ܡܢܢ، ܡܢ ܒܬܪ ܬܪܝ ܫܢ̈ܐ ܒܚܙܝܐ ܝܠܗ، ܒܚܦܩܐ ܝܠܗ، ܒܢܫܩܐ ܝܠܗ، ܒܐܡܪܐ ܐܢ ܐܢܬ ܠܐ ܝܬܒܐ ܐܢܐ ܠܐ ܝܢ ܗܘܐ ܡܛܝܬܐ ܥܠ ܕܗܘ ܡܢܕܝ ܕܒܥܝܢ ܗܘܐ ܠܗ. ܗܘܝܬ ܒܣܝܡܬܐ ܩܕ ܩܐ ܕܝܝ ܗܘܝܪܚ. ܠܝܬܢ ܚܕ ܕܫܢܐ ܒܘܫ ܓܘܪܐ ܡܢ ܕܐܝܐ. ܘܝܠܗ ܩܘܪܐܢܐ، ܗܝܟ ܡܢܕܝ ܡܢ ܓܝܒܘܟܘܢ ܠܐ ܦܠܛ. ܗܝ، ܕܘܙ ܐܡܪܬ، ܕܘܙ ܝܠܗ. ܚܕܟܡܐ ܥܕܢܬ̈ܐ ܒܬ ܡܢܫܝ ܠܗ، ܐܝܢܐ ܡܢܝܢܐ ܕܐܢܝ ܢܩܒ̈ܐ ܩܕ ܒܬ ܡܢܫܝ ܠܗ، ܡܢܕܪܫ ܒܬܢܝܢܘܟܘܢ ܝܠܗ ܒܨܘܪܐ. ܡܘ ܒܬ ܗܘܝܐ؟ ܟܠ ܢܩܒܐ ܠܐ ܬܚܪܝ ܠܗ ܨܦܝܘܬܐ ܕܝܢ. ܐܝܟ ܐܢܝ ܢܩܒ̈ܐ ܕܐܡܝܪܝ ܩܬܘܟܘܢ ܩܕ ܐܕܝܘܡ ܛܠܒܝ ܗܝܪܬܐ ܡܢܘܟܘܢ، ܡܛܝ ܠܗܘܢ ܥܠ ܕܗܘ ܡܢܕܝ ܕܒܥܝܐ ܝܢܐ، ܚܪܬܐ ܒܠܐ ܦܬܠܝ ܠܗ ܡܢܘܟܘܢ. ܐܢܝ ܢܩܒ̈ܐ ܠܐ ܐܝܬܢ. ܐܝܢܐ ܡܢ ܣܒܒ ܚܕ ܡܢܗ، ܬܪܝ ܡܢܗ، ܬܠܬܐ ܡܢܗ، ܐܪܒܥܐ ܡܢܗ ܗܕܟܐ ܥܒܕܬ ܠܗ ܒܪܫܘܟܘܢ، ܠܐ ܝܠܗ ܡܥܢܝܐ ܩܕ ܐܚܢܢ ܓܪܓ ܢܩܒ̈ܐ ܐܚܪ̈ܢܐ ܙܐ ܠܐ ܗܝܪܚ ܠܗܘܢ. ܐܝܬܢ ܪܒܐ ܢܩܒ̈ܐ ܐܚܪ̈ܢܐ ܩܕ ܡܓܕ ܛܥܢܝ ܡܢܬܐ ܡܢ ܕܗܝ ܗܝܪܬܐ ܕܐܚܢܢ ܥܒܝܕܘܚ ܩܬܗ. ܗܝܟ ܥܕܢܐ ܠܐ ܡܢܫܝ ܠܗ. ܘܐܢܐ ܐܗܐ ܡܢܕܝ ܚܙܝܬܘܢ. ܐܡܝܪܝ ܩܬܘܟܘܢ، ܡܢܝܢܐ ܕܐܢܝ ܢܩܒ̈ܐ ܩܕ ܩܕܪܐ ܕܗܝܪܬܐ ܕܝܢ ܠܐ ܝܢܐ ܒܝܕܥܝܐ. ܡܢܝܢܐ ܕܐܢܝ ܢܩܒ̈ܐ ܕܠܐ ܝܢܐ ܒܥܝܐ ܗܘܝ ܗܝܪܢܐ. ܡܢܝܢܐ ܕܐܢܝ ܢܩܒ̈ܐ ܕܠܐ ܝܢܐ ܒܥܝܐ ܗܘܝ ܣܢܕܢܐ ܕܢܩܒ̈ܐ ܐܚܪ̈ܢܐ، ܪܒܐ ܝܠܗ ܒܨܘܪܐ. ܡܢܝܢܐ ܕܢܩܒ̈ܐ ܕܟܠܝܐ ܝܢܐ ܒܬܪ ܚܨܐ ܕܢܩܒ̈ܐ ܐܚܪ̈ܢܐ ܝܠܗ ܪܒܐ. ܐܕܝܐ ܗܡܙܡܢ ܒܘܬ ܐܘܪ̈ܚܬܐ، ܚܕܟܡܐ ܡܢ ܐܘܪ̈ܚܬܐ، ܒܣ ܐܝܬܢ ܐܘܪ̈ܚܬܐ ܕܗܝܪܬܐ ܕܐܘܕܠܐ ܪܒܐ. ܐܝܢܐ ܚܕܟܡܐ ܡܢ ܐܘܪ̈ܚܬܐ ܩܕ ܐܢܐ ܒܚܙܝܐ ܝܘܢ ܐܢܢܩܝܐ ܝܢܐ، ܐܕܝܐ ܒܬ ܗܓܝܢ ܥܠܝܗܝ. ܗܘ ܡܢܕܝ ܩܕܡܝܐ ܝܠܗ ܩܕ ܗܠܒܬ ܐܗܐ ܫܟܠܐ، ܐܢܐ ܦܝܫ ܠܝ ܩܕ ܡܬܢܐ ܠܐܟܐ ܠܡܕܐ ܟܠܘܟܘܢ ܨܦܝܝ ܒܚܙܝܐ ܝܬܘܢ ܝܢ ܠܐ. ܐܝܢܐ ܢܩܒܐ ܐܬܘܪܝܐ ܓܘ ܐܬܪܐ ܕܐܘܣܬܪܠܝܐ ܕܒܝܩܐ ܝܢܐ ܐܬܐ، ܟܠ ܡܘܕܠܐ ܒܪܫܢܐ ܠܩܕܡܐ. ܐܗܐ ܝܠܗ ܚܕ ܨܘܪܬܐ ܪܒܐ ܪܒܐ ܫܦܝܪܬܐ. ܟܡܐ ܝܠܗ ܫܦܝܪܬܐ ܗܕܟܐ ܗܘܚ ܟܠܢ. ܡܢ ܣܒܒ، ܡܘܕܝ ܐܚܢܢ ܝܗܒܚ ܚܝܠܐ ܩܐ ܢܩܒܐ؟ ܩܕ ܗܘܝܐ ܚܝܠܢܬܐ، ܗܘܝܐ ܡܘܪܕܢܬܐ، ܫܩܠܐ ܫܘܦܐ ܓܘ ܫܘܬܦܘܝܬܢ، ܓܘ ܥܘܡܪ̈ܢܢ، ܓܘ ܫܪܟܐ ܕܫܘܬܐܣܢ. ܟܠܢ ܐܝܬܠܢ ܚܕ ܢܝܫܐ، ܡܢܬܝܬܐ ܕܐܘܡܬܢ ܐܬܘܪܝܬܐ. ܥܕܢܐ ܕܟܠܢ ܡܘܝܕܠܐ ܐܗܐ ܐܬܐ ܗܕܟܐ ܕܒܩܚ ܠܗ ܒܐܝܩܪܐ، ܐܙܠܚ ܠܩܕܡܐ، ܕܦܢܐ ܕܐܘܝܕܠܐ، ܒܘܫ ܕܗܘܚ ܡܢܬܝܢ̈ܐ، ܗܠ ܒܢܘܫܢ، ܒܢܘܫܢ ܐܗܐ ܐܬܐ ܕܒܩܚ ܠܗ ܟܠܢ ܠܚܕ ܓܒܐ ܪܚܛܚ. ܐܘܪܚܬܐ ܕܗܝܪܬܐ ܕܐܘܝܕܠܐ، ܗܘ ܡܢܕܝ ܩܕܡܝܐ ܝܠܗ ܚܕܐ ܓܗܐ ܐܚܪܬܐ، ܡܐܟ ܡܘܕܟܪܝ ܩܬܘܟܘܢ، ܒܚܝܠܘܬܐ ܟܐ ܡܨܚ ܩܛܠܚ ܠܗ، ܟܐ ܡܨܚ ܫܚܠܦܚ ܠܗ، ܐܘ ܪܓܘܫܝܐ ܕܒܚܝܠܘܬܐ ܩܕ ܝܠܗ negative، ܟܐ ܡܨܚ ܥܒܕܚ ܠܗ positive، ܥܒܕܚ ܠܗ ܚܝܠܐ ܕܐܬܝܘܬܐ، ܐܝܢܐ ܓܪܓ ܗܘ ܡܢܕܝ ܒܥܝܚ ܥܒܕܚ ܠܗ. Turn jealousy into feminine power. ܐܗܐ ܙܐ ܗܪ ܗܕܟܐ. ܗܝܪܬܐ ܕܐܘܝܕܠܐ ܓܪܓ ܒܥܝܚ ܗܝܪܚ ܐܘܝܕܠܐ. ܐܢ ܠܐ ܒܥܝܚ ܗܝܪܚ ܐܘܝܕܠܐ، ܙܚܡܬ ܠܐ ܓܪܫܚ، ܝܬܒܚ ܓܘ ܒܬܘ̈ܬܐ ܕܓܢܢ، ܫܘܠ ܓܢܢ ܥܒܕܚ ܠܗ. ܓܪܓ ܒܥܝܚ ܠܗ ܗܘ ܡܢܕܝ ܐܡܐ ܓܘ ܐܡܐ. ܚܕ ܡܢܕܝ ܕܠܐ ܒܥܝܚ ܠܗ ܐܡܐ ܓܘ ܐܡܐ، ܚܕ ܡܢܕܝ ܡܢ ܟܠ ܠܒܢ، ܡܢ ܟܠ ܚܘܒܢ ܠܐ ܒܥܝܚ ܠܗ، ܒܘܫ ܨܦܝܝ ܝܠܗ ܠܐ ܥܒܕܚ ܠܗ. ܐܘܦ ܚܝܠܐ ܝܗܒܠܬܐ ܩܐ ܢܩܒܐ. ܗܘ ܡܢܕܝ ܩܕܡܝܐ ܕܟܐ ܡܨܚ ܥܒܕܚ ܠܗ ܝܠܗ، ܐܢ ܐܚܢܢ، ܡܘܕܝ ܦܠܝܚܐ ܝܘܚ ܕܐܗܐ ܡܢܬܝܬܐ ܓܘ ܚܝܘܬܢ، ܐܕܝ ܟܘܡܐ ܕܝܠܗ. ܫܪܟܚ ܠܗ ܥܡ ܢܩܒ̈ܐ ܐܚܪ̈ܢܐ. ܗܡܙܡܚ ܒܘܬ ܕܝܗ. ܗܡܙܡܚ ܒܘܬ ܡܢܬܝܬܐ ܕܢܩܒ̈ܐ ܐܚܪ̈ܢܐ. ܡܢܬܝܬܐ ܕܗܝ ܢܩܒܐ، ܗܩܝܬܐ ܕܡܢܬܝܬܐ ܕܗܝ ܢܩܒܐ ܠܐ ܝܠܗ ܒܫܩܠܐ ܡܢ ܡܢܬܝܬܐ ܕܝܝ. ܡܢܬܝܬܐ ܕܚܕ ܢܩܒܐ ܝܠܗ ܡܢܬܝܬܐ ܕܟܠ ܢܩܒ̈ܐ. ܐܗܐ ܡܢܕܝ ܓܪܓ ܝܕܥܚ ܠܗ. ܗܝ ܥܕܢܬܐ ܕܚܕ ܢܩܒܐ ܡܢܬܘܝܐ ܝܠܗ ܚܕ ܩܪܛܝܣܐ، ܒܫܩܠܐ ܝܠܗ ܚܕ ܫܘܬܐܣܐ، ܫܬܘܣܐ ܝܠܗ ܚܕ ܕܘܟܐ، ܡܛܝܐ ܝܠܗ، ܐܢ ܐܝܐ ܡܘܢܬܝܬܐ ܝܠܗ، ܝܠܗ ܡܢܬܝܬܐ ܩܐ ܟܠ ܢܩܒ̈ܐ. ܐܢ ܝܠܗ ܢܩܒܐ ܐܬܘܪܝܬܐ، ܝܠܗ ܡܢܬܝܬܐ ܩܐ ܟܠ ܐܘܡܬܐ. ܠܐ ܐܚܟܝ ܩܐ ܓܢܗ. ܗܩܝܬܐ ܕܡܢܬܝܬܘܟܘܢ ܠܐ ܛܫܚ ܠܗ. ܪܒܐ ܡܢܘܟܘܢ ܚܘܪܙܐ ܕܚܝܠܐ ܕܐܬܝܘܬܐ ܒܝܕܥܝܐ ܝܬܘܢ. ܙܘܕܐ ܡܢ 65 ܢܩܒ̈ܐ ܓܘ ܡܬܚܐ ܕܐܢܐ ܐܪܒܥܐ ܫܢ̈ܐ، ܗܩܝܬܐ ܕܡܢܬܝܬܐ ܐܬܝܐ ܝܢܐ، ܦܠܝܛܐ ܝܢܐ، ܗܘܡܙܡܐ ܝܢܐ. ܘܠܐ ܗܡܢܝܬܘܢ ܐܢ 65 ܢܩܒ̈ܐ، ܒܠܟܐ 650 ܢܩܒ̈ܐ ܐܚܪ̈ܢܐ ܗܘܝܪܐ ܝܢܐ ܩܕ ܐܙܠܝ ܠܩܕܡܐ، ܫܩܠܝ ܛܘܦܣܐ ܡܢܗ. ܐܢܐ ܥܕܢܐ ܕܫܘܪܐ ܠܝ ܗܘ ܚܘܪܙܐ ܐܡܪܝ، ܐܢ ܒܗܩܝܬܐ ܕܡܢܬܝܬܐ ܕܐܢܐ ܢܩܒ̈ܐ، ܟܠ ܢܩܒܐ، ܚܕ ܢܩܒܐ ܐܚܪܬܐ ܥܡ ܣܗܡܐ ܡܛܝܐ ܠܗ ܥܠ ܡܢܬܝܬܐ، ܐܢܐ ܚܕ ܣܗܡܐ ܪܒܐ ܓܘܪܐ ܡܢ ܐܘܡܬܝ ܡܡܛܝܬܘܢ ܥܠ ܡܢܬܝܬܐ. ܗܝ ܢܩܒܐ ܐܝܬ ܠܗ ܚܬܐ، ܐܝܬ ܠܗ ܝܡܐ، ܐܝܬ ܠܗ ܒܪܬܐ، ܐܝܬ ܠܗ ܒܪܬ ܥܡܬܐ، ܐܝܢ ܙܐ ܒܬ ܗܝܪܐ ܩܐ ܕܐܢܝ ܢܩܒ̈ܐ ܐܚܪ̈ܢܐ. Domino effect. ܕܡܓܕ ܝܠܗ domino effect. ܗܩܝܡܘܢ ܒܘܬ ܗܩܝܬܐ ܕܡܢܬܝܬܘܟܘܢ ܘܗܝܪܘܢ. ܐܢ ܚܕ ܦܪܨܘܦܐ ܒܐܬܝܐ ܝܠܗ ܒܐܡܪܐ ܝܠܗ، ܚܕ ܢܩܒܐ ܒܩܘܪܐ ܝܠܗ ܡܢܢ، ܕܐܟܝ ܥܒܕ ܠܟܝ ܐܘܐ ܫܘܠܐ؟ ܬܘܝܡܘܢ ܗܡܙܡܘܢ ܒܘܬ ܕܝܗ. ܐܚܬܘܢ ܡܛܝܐ ܝܬܘܢ ܬܡܐ. ܐܢ ܐܝܢ ܙܐ ܡܛܝܐ ܬܡܐ، ܡܢ ܕܪܓܐ ܕܝܘܟܘܢ ܠܐ ܡܒܨܪܐ. ܐܗܐ ܡܢܕܝ ܠܐ ܚܫܒܚ ܠܗ. ܗܘ ܡܢܕܝ ܐܚܪܢܐ ܢܩܒܐ ܓܪܓ ܥܒܕܐ ܠܗ، ܢܩܒܐ ܚܝܠܢܬܐ ܓܪܓ ܥܒܕܐ ܠܗ، ܪܒܐ ܓܗ̈ܐ ܗܠܐ ܠܐ ܝܘܚ ܒܚܙܝܐ ܗܘ ܡܢܕܝ ܩܘܡ ܠܗ، ܟܠܝܐ ܕܦܢܐ ܕܗܝ ܢܩܒܐ ܐܚܪܬܐ ܥܕܢܐ ܕܥܒܪ ܠܗ ܓܘ ܐܗܘܠܬܐ ܕܥܣܩܐ. ܥܕܢܐ ܕܐܝܢ ܢܦܠܬܐ ܝܠܗ، ܐܚܢܢ ܒܚܕܝܐ ܝܘܚ ܒܢܦܠܬܗ. ܗܘ ܡܢܕܝ ܩܕܡܝܐ ܕܥܒܕܘܚ ܝܠܗ ܒܫܩܠܚ ܡܢ ܐܝܩܪܐ ܕܓܢܢ. ܐܚܢܢ ܓܪܓ ܠܐ ܡܨܚ ܗܡܫܐ ܗܘܚ ܚܕܘܝܬ̈ܐ ܘܡܢܬܝܬ̈ܐ ܕܚܕ ܢܩܒܐ ܙܝܘܚܐ. ܚܝܘܬܐ ܠܐ ܝܠܗ ܗܡܫܐ ܡܢܬܝܬܐ ܘܚܕܘܬܐ ܪܒܐ ܫܘܪܐ. ܚܝܘܬܐ ܐܝܬ ܠܗ ܥܓܙܝܬ̈ܐ. ܐܚܢܢ ܓܪܓ ܟܠܚ ܕܦܢܐ ܕܢܩܒܐ ܒܥܕܢܬܐ ܕܥܓܘܙܢܐ ܓܘ ܚܝܘܬܐ، ܐܦܢ ܥܓܙܬܐ ܗܘܝܐ ܝܢ ܚܣܪܬܐ ܕܚܕ ܡܢ ܚܒܝܒ̈ܐ، ܝܢ ܠܐ ܡܛܝܬ ܠܗ ܥܠ ܕܗܘ ܡܢܕܝ ܕܒܥܝܐ، ܡܢܕܝܢ̈ܐ ܙܥܘܪ̈ܐ ܟܐ ܡܨܝ ܗܘܝ ܓܘ ܚܝܘܬܐ، ܐܝܢܐ ܐܢܢܩܝܬܐ ܝܠܗ ܩܕ ܟܠܚ ܕܦܢܐ. ܡܢ ܣܒܒ ܐܢ ܐܗܘܠܬ̈ܐ ܐܕܝܘܡ ܩܐ ܕܐܝܢܐ ܩܘܕܡܐ ܩܐ ܕܝܢ ܝܢܐ. ܠܐ ܚܫܒܚ ܩܕ ܩܐ ܕܝܢ ܠܐ ܩܘܡܝ، ܩܐ ܕܝܢ ܙܐ ܒܬ ܩܘܡܝ. ܕܪܐ ܕ21، ܚܒܝܒܝ، ܪܒܐ ܡܢܢ ܒܚܝܐ ܓܘ ܐܬܪ̈ܘܬܐ ܕܡܥܪܒܐ، ܘܓܘ ܐܬܪ̈ܘܬܐ ܕܡܕܢܚܐ ܒܩܐܡ، ܐܚܢܢ ܐܝܬܠܢ ܦܣܣܐ، ܐܝܬܠܢ ܦܪܣܬܐ ܩܕ ܥܒܕܝ ܠܢ ܚܕ ܩܠܐ. ܐܚܢܢ ܓܪܓ ܐܢ ܐܝܬܠܢ ܗܝ ܦܪܣܬ ܗܘܚ ܩܠܐ ܩܐ ܢܩܒ̈ܐ ܐܚܪ̈ܢܐ. ܘܝܗܒܚ ܩܐ ܕܗܝ ܢܩܒܐ ܩܠܐ. ܪܒܐ ܓܗ̈ܐ ܒܬ ܚܙܝܬܘܢ، ܐܢܐ ܪܒܐ ܚܙܢ ܐܗܐ ܡܢܕܝ، ܐܝܡܢ ܟܫܪܢ ܩܐ ܚܕ ܢܩܒܐ ܟܬܢܝܢ ܒܥܝܢ ܥܒܕܢ ܐܗܐ interview ܡܢ ܣܒܒ ܗܩܝܬܐ ܕܚܝܘܬܐ ܪܒܐ ܨܦܝܝ ܝܠܗ ܒܚܫܒܢ ܛܘܦܣܐ ܒܬ ܗܘܝܐ ܩܐ ܢܩܒ̈ܐ ܐܚܪ̈ܢܐ. ܠܐ، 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 ܠܐ. ܐܢܐ ܟܠ ܡܢܕܝ ܒܬ ܥܒܕܢ ܐܚܟܝ ܩܡ camera ܠܐ ܐܬܝܢ. ܚܕܟܡܐ ܥܕܢܬ̈ܐ ܐܫܬܐ ܝܪ̈ܚܢܐ ܟܦܠܚܢ ܥܠ ܕܗܝ ܢܩܒܐ ܗܠ ܟܡܐ ܬܢܐ ܩܡ camera. ܡܢ ܣܒܒ ܪܒܐ ܡܢܢ ܠܐ ܝܘܚ ܪܗܬ ܝܬܒܚ ܩܡ camera. ܐܝܢܐ ܐܢܐ ܩܐ ܕܗܝ ܢܩܒܐ ܟܡܦܪܡܢ، ܩܡܘܕܝ ܐܢܢܩܝܬܐ ܝܠܗ ܐܬ ܩܠܟܝ ܡܪܡܬ ܘܡܩܘܚ ܩܕ ܒܘܬ ܡܢܬܝܬܟܝ؟ ܠܐ ܝܠܗ ܗܣܢܝ ܗܡܫܐ. ܐܝܢܐ ܐܚܢܢ ܐܝܬܠܢ ܦܪܣܬ ܥܒܕܝ ܠܢ ܩܠܐ. ܐܚܢܢ ܒܠܟܐ ܕܡܟ ܡܘܕܟܪܐ ܕܟܬܘܪ ܐܕܪܝܢܐ، ܢܢܘܢܬܐ، ܢܢܘܢܬܐ ܕܢܢܘܢܬܐ، ܐܢܐ ܦܪܣܬ ܠܝܬ ܗܘܐ ܠܢ. ܐܚܢܢ ܐܕܝܘܡ ܐܝܬܠܢ ܩܠܢ ܡܦܠܚܚ ܠܗ. ܡܩܘܚܚ ܒܘܬ ܣܢܝܩܘܝܬܢ، ܒܘܬ ܗܩܘܝܬܢ، ܒܘܬ ܡܢܬܝܬܢ، ܒܘܬ ܥܣܩܘܝܬܢ. ܚܕ ܡܢܕܝ ܐܚܪܢܐ ܩܕ ܐܢܐ ܪܒܐ ܪܒܐ، ܪܒܐ ܪܒܐ ܐܢܢܩܝܐ ܒܚܙܝܘܢ، ܝܠܗ ܚܫܬܐ ܕܡܕܪܫܝܬܐ، ܩܪܝܢܐ، ܫܩܠܬܐ ܕܩܪܛܝܣܐ. ܩܪܝܬܐ ܠܐ ܝܠܗ ܟܠ ܚܕ ܡܢܕܝ. ܩܪܝܬܐ ܠܐ ܡܝܐ ܡܪܕܘܬܐ، ܠܐ ܡܝܐ ܐܢܫܘܬܐ، ܠܐ ܡܝܐ ܠܒܐ ܨܦܝܝ، ܠܐ ܡܝܐ ܬܚܡܢܬܐ ܨܦܝܝ، ܠܐ ܡܝܐ ܗܝܡܢܘܬܐ. ܐܝܢܐ ܐܗܐ ܐܢ ܗܘܐ ܚܕ ܩܪܛܝܣܐ، ܝܠܗ ܚܕ ܩܕܝܠܐ، ܚܕܟܡܐ ܬܪ̈ܥܢܐ ܦܬܚ ܠܗܘܢ، ܗܝܟ ܚܕ ܡܢܕܝ ܐܚܪܢܐ ܠܐ ܦܬܚ ܠܗܘܢ. ܓܘ ܕܪܐ ܕ21، ܢܩܒܐ ܐܬܘܪܝܬܐ، ܟܠܗ ܢܩܒ̈ܐ ܐܬܘܪ̈ܝܬܐ ܓܪܓ ܐܙܠܝ ܠܡܕܪܫܝܬܐ. ܓܪܓ ܩܪܝ. ܓܪܓ ܫܩܠܝ ܩܪܛܝܣܐ. ܠܐ ܐܚܟܝ ܓܘ ܐܬܪ̈ܘܬܐ ܕܡܥܪܒܐ، ܐܘܦ ܙܐ ܓܘ ܐܬܪ̈ܘܬܐ ܕܐܒܗ̈ܬܢ. ܠܐܟܐ ܣܢܕܚ ܠܗ ܩܪܝܬܐ ܕܢܩܒ̈ܢ، ܗܝܪܚ ܩܬܗ. ܩܐ ܛܘܦܣܐ ܒܬܢܝܢܘܟܘܢ، ܐܝܬܢ ܚܕ organization ܫܘܬܐܣ ܠܗ ܒܫܡܐ ܕAssyrian Advisors. ܐܢܐ ܪܒܐ ܡܚܘܒܘܢ. ܐܢܝ ܝܠ̈ܐ ܒܢܬ̈ܐ ܕܓܝܠܐ ܕܩܕ ܫܩܝܠܐ ܝܢܐ ܩܪܛܝܣܐ، ܥܒܝܪܐ ܝܢܐ ܓܘ ܡܕܪܫܝܬܐ، ܓܘ ܒܝܬ ܨܘܒܐ ܦܪ̈ܝܫܐ، ܐܬܐ ܝܢܐ ܓܡܝܥܐ ܝܢܐ ܓܘ ܚܕ website ܘܗܝܘܪܐ ܝܢܐ ܩܐ ܕܐܢܝ ܥܠܝܡ̈ܐ ܥܠܝܡ̈ܬܐ ܕܝܢ ܩܕ ܒܥܝ ܐܙܠܝ ܥܠ ܒܝܬ ܨܘܒܐ ܦܪ̈ܝܫܐ ܓܘ ܐܬܪܐ ܕܐܡܪܝܟܐ، ܓܘ ܐܬܪ̈ܘܬܐ ܦܪ̈ܝܫܐ، ܗܝܘܪܐ ܝܢܐ ܒapplication، ܗܝܘܪܐ ܝܢܐ ܒܝܗܒܠܬܐ ܕܬܚܡܢܝܬ̈ܐ، ܗܝܘܪܐ ܝܢܐ ܡܘܕܝ ܒܝܬ ܨܘܒܐ ܦܪܫܝܢܝ. Assyrian Advisors، ܚܕ ܓܘܪܐ ܒܟܬܐ ܒܫܢ̈ܐ ܙܥܘܪ̈ܐ ܐܬܘܪܝܐ ܐܗܐ ܡܢܕܝ ܫܘܬܐܣܘܢܐ. ܝܠܗ ܚܕ ܡܢܕܝ ܪܒܐ ܪܒܐ ܕܩܪܢܐ. ܡܣܒܒ ܗܝܪ ܩܐ ܪܒܐ ܡܢ ܥܠܝܡ̈ܐ ܥܠܝܡ̈ܬܐ ܕܝܢ ܩܕ ܦܪܫܝ ܠܗ ܐܘܪܚܐ ܕܘܙ ܓܘ ܫܩܠܬܐ ܕܩܪܛܝܣܐ. ܐܗܐ ܡܢܕܝ ܟܐ ܡܨܚ ܠܐܟܐ ܥܒܕܚ ܠܗ؟ ܒܝܕܥܝܐ ܝܬܘܢ ܩܕ ܐܚܟܝ ܒܟܡܐ ܐܠܦ̈ܐ ܕܘܠܪ̈ܐ ܒܫܢܬܐ ܓܘ ܚܕܟܡܐ ܡܢ ܐܬܪ̈ܘܬܐ ܕܡܕܢܚܐ ܐܚܢܢ ܟܐ ܡܨܚ ܥܠܝܡ̈ܐ ܥܠܝܡ̈ܬܐ ܕܝܢ ܫܕܪܚ ܠܗܘܢ ܠܡܕܪܫܝܬܐ ܫܩܠܝ ܩܪܛܝܣܐ؟ ܐܢ ܐܚܢܢ ܠܐ ܚܠܚ ܒܫܘܪܐ ܗܝܪܚ، ܝܢ ܠܐ ܚܠܚ ܒܚܙܝܐ ܦܪܣܬ ܕܗܝܪܚ، ܗܝܪܚ ܩܐ ܢܩܒ̈ܐ ܕܝܢ ܓܘ ܐܬܪ̈ܘܬܐ ܕܡܕܢܚܐ، ܓܘ ܐܬܪ̈ܘܬܐ ܐܚܪ̈ܢܐ، ܓܘ ܐܬܪ̈ܘܬܐ ܣܢܝܩ̈ܐ، ܐܙܠܝ ܠܡܕܪܫܝܬܐ ܫܩܠܝ ܩܪܛܝܣܐ. ܩܡܘܕܝ؟ ܡܣܒܒ ܐܝ ܢܩܒܐ ܕܩܪܐ ܠܗ، ܐܝ ܢܩܒܐ ܕܫܩܠ ܠܗ ܩܪܛܝܣܐ، ܗܘܝ ܠܗ ܝܠ̈ܐ ܙܥܘܪ̈ܐ ܩܕ ܒܬ ܫܕܪܐ ܠܗܘܢ ܥܠ ܒܝܬ ܨܘܒܐ. ܐܝ ܢܩܒܐ ܕܩܪܐ ܠܗ، ܫܩܠ ܠܗ ܩܪܛܝܣܐ، ܒܬ ܗܘܝ ܠܗ ܫܘܠܐ ܨܦܝܝ، ܒܬ ܗܘܝ ܠܗ ܩܢܝܬܐ ܙܘܙܢܝܬܐ. ܡܢ ܓܒܐ ܕܐܚܢܢ ܟܠ ܝܪܚܐ donation ܫܕܪܚ ܩܬܗ، donation ܫܕܪܚ ܩܬܗ، donation ܫܕܪܚ ܩܬܗ، ܗܠ ܦܪܬ ܫܢܬ ܚܝܘܗ، ܩܐ ܕܐܝܢ، ܩܐ ܒܒܘܗ، ܩܐ ܝܡܘܗ، ܩܐ ܚܠܘܒܘܗ. ܟܐ ܡܨܚ education ܕܐܝ ܢܩܒܐ support ܥܒܕܚ ܠܗ ܙܘܙܢܐܝܬ ܒܚܕ ܡܢܝܢܐ ܪܒܐ ܙܥܘܪܐ. ܐܝܬܢ ܐܘܪ̈ܚܬܐ ܦܪ̈ܝܫܐ، ܐܢ ܒܥܝܬܘܢ ܗܝܪܝܬܘܢ ܩܐ ܕܝܝ، ܚܪܬܐ ܒܩܪܝܬܘܢ ܡܢܝ، ܐܢܐ ܬܢܝܢܘܟܘܢ ܕܐܟܝ. ܐܝܢܐ ܐܝܢ ܐܚܢܢ ܒܗܝܪܬܐ ܕeducation ܕܐܝ ܢܩܒܐ، ܐܝ ܒܪܬܐ، ܐܚܢܢ ܫܚܠܘܦܚ ܚܝܘܬܐ ܕܚܕ ܒܝܬܘܬܐ. ܠܐ ܐܚܟܝ ܓܘ ܐܬܪ̈ܘܬܐ ܕܡܥܪܒܐ، ܡܕܢܚܐ، ܐܘܦ ܙܐ ܓܘ ܐܬܪ̈ܘܬܐ ܕܡܥܪܒܐ. ܗܘ ܡܢܕܝ ܐܢܢܩܝܐ ܝܠܗ ܩܕ ܐܚܢܢ ܚܕܚ، ܥܕܢܐ ܕܚܕ ܢܩܒܐ ܡܢܬܘܝܐ ܝܠܗ، ܡܛܝܐ ܝܠܗ ܠܚܕ ܫܘܦܐ، ܐܢܢܩܝܬܐ ܝܠܗ ܩܕ ܙܝܚܚ ܠܗ ܐܗܐ ܡܢܬܝܬܐ. ܚܕ ܡܢܕܝ ܐܚܪܢܐ ܒܬ ܚܙܝܬܘܢ ܩܕ ܓܘ ܕܐܗܐ ܕܪܐ، ܓܘ ܕܐܢܝ ܐܬܪ̈ܘܬܐ، ܐܘܦ ܙܐ ܓܘ ܐܬܪ̈ܘܬܐ ܕܐܒܗ̈ܬܢ ܪܒܐ ܒܚܕܝܐ ܝܢܐ ܩܘܡܐ ܠܗ، ܩܕ ܪܒܐ ܓܗ̈ܐ ܢܩܒ̈ܐ ܕܝܢ ܫܬܘܣܐ ܝܢܐ ܫܘܬܐܣ̈ܐ ܕܓܢܝܗܝ. ܐܕܝܘܡ ܝܘܡܐ ܒܚܙܝܐ ܢܩܒ̈ܐ ܕܝܢ ܫܬܘܣܐ ܝܢܐ ܫܘܬܐܣ̈ܐ ܕܓܢܝܗܝ. ܟܡܐ ܝܠܗ ܫܦܝܪܬܐ ܐܗܐ ܡܢܕܝ ܒܚܙܝܘܟ. ܐܚܢܢ ܐܝܟ ܚܕܐ ܦܪܨܘܦܬܐ ܩܕ ܐܝܬ ܠܗ ܚܕ ܫܘܬܐܣܐ، ܚܕ ܢܩܒܐ ܐܚܪܬܐ ܒܐܬܝܐ ܝܠܗ ܫܬܘܣܐ ܠܗ، ܪܒܐ ܓܗ̈ܐ ܒܬ ܚܙܝܬܘܢ ܚܕܟܡܐ ܢܩܒ̈ܐ ܬܢܝ، ܐܝܐ ܩܡ ܚܫܠܗ ܫܘܬܐܣܐ ܕܓܢܗ، ܫܘ ܚܒ ܐܬܝܐ ܗܘܐ ܡܢܝ ܦܠܚܐ ܗܘܐ. ܐܝܢܐ ܐܝܢ ܠܐ ܝܠܗ ܬܚܡܘܢܐ ܩܕ ܐܘܪܚܐ ܕܦܘܠܚܢܐ ܕܐܝܐ ܡܢܕܝ ܕܝܝ ܦܪܝܫܐ ܝܠܗ، ܬܚܡܢܬܐ ܕܐܝܐ ܡܢܕܝ ܕܝܝ ܦܪܝܫܐ ܝܠܗ، ܚܙܢ ܢܝܫܘ ܡܘ ܝܠܗ، ܢܝܫܘ ܝܠܗ ܡܢܬܝܬܐ ܕܐܘܡܬܐ، ܢܝܫܘ ܝܠܗ ܗܘ ܡܢܕܝ ܕܐܢܐ ܒܚܙܝܐ ܝܘܢ. Okay ܝܠܗ ܐܝܐ ܐܢ ܒܥܝܐ ܫܬܐܣܐ ܫܘܬܐܣܐ ܕܓܢܗ، okay ܝܠܗ ܐܢ ܐܝܐ ܒܥܝܐ ܦܠܚܐ ܩܐ ܓܢܗ، ܐܝܢܐ ܐܢܐ ܙܐ ܟܐ ܡܨܢ ܗܘܝܢ ܗܝܪܢܬܐ ܩܬܘܟܘܢ. ܚܕ ܛܘܦܣܐ ܐܚܪܢܐ ܒܕ ܝܗܒܢܘܟܘܢ، ܒܠܐ ܝܠܗ ܬܚܡܘܢܐ ܡܒܘ ܕܝܗ، ܡܝܩܪܬܐ ܣܒܝܢܐ ܕܘܝܕ، ܫܬܐܣܢܬܐ ܕܐܝܬܘܬܝ. ܝܠܗ ܠܐܟܐ ܥܡܢ. ܐܝܬ ܠܝ ܐܝܩܪܐ ܪܒܐ ܓܘܪܐ ܒܝܗ. ܫܘܬܐܣܐ ܕܐܝܬܘܬܝ ܪܒܐ ܫܘܠܢ̈ܐ ܫܦܝܪ̈ܐ ܒܥܒܕܐ ܝܠܗ ܓܘ ܐܬܪܐ ܕܐܒܗ̈ܬܢ ܐܘܦ ܓܘ ܐܬܪ̈ܘܬܐ ܐܚܪ̈ܢܐ. ܡܩܘܡܐ ܝܢܐ ܡܗܕܝܢ̈ܐ ܚܕܬ̈ܐ ܩܐ ܐܘܡܬܐ. ܐܘܦ ܐܢܝ ܝܗܒܐ ܝܢܐ ܚܝܠܐ ܩܐ ܥܠܝܡ̈ܐ ܥܠܝܡ̈ܬܐ. ܡܩܘܡܐ ܝܢܐ ܡܗܕܝܢ̈ܐ ܚܕܬ̈ܐ ܩܐ ܐܘܡܬܐ ܕܝܢ ܒܐܘܪ̈ܚܬܐ ܦܪ̈ܝܫܐ. ܐܢܐ ܥܕܢܐ ܕܫܘܬܐܣܐ ܠܝ ܫܡܝܪܡ Media، ܡܝܩܪܬܐ ܣܒܝܢܐ ܒܫܢ̈ܐ ܡܢ ܩܕܡ ܕܝ ܫܘܬܐܣܐ ܕܐܝܬܘܬܝ ܫܘܬܐܣܬܐ ܗܘܐ. ܥܕܢܐ ܕܫܘܬܐܣܐ ܠܝ، ܩܪܐ ܠܝ ܩܬܗ ܡܢܗ، ܛܠܒ ܠܝ ܗܝܪܬܐ، ܠܐ ܐܡܪܗ ܐܢܐ ܐܝܬ ܗܘܐ ܠܝ ܐܝܬܘܬܝ ܐܚܪܢܐ، ܐܬܝܬܐ ܡܢܝ ܦܠܚܬܐ، ܩܡܘ ܚܫܠܟ ܚܕ ܫܘܬܐܣܐ ܐܚܪܢܐ ܫܘܬܐܣܠܟ؟ ܠܐ. ܐܝܢ ܪܒܐ ܚܕܝ ܠܗ ܩܬܝ. ܪܒܐ ܚܕܝ ܠܗ ܩܬܝ. ܘܓܢܗ ܙܐ ܒܪܙܘܓܗ ܙܐ ܒܐܘܪ̈ܚܬܐ ܦܪ̈ܝܫܐ، ܐܦܢ ܫܘܬܐܣܐ ܕܓܢܗ ܠܐ ܒܠܬܘ ܠܗ ܠܩܕܡܐ، ܐܦܢ ܪܒܐ ܫܘܠܢ̈ܐ ܫܦܝܪ̈ܐ ܗܠܐ ܩܐ ܫܘܬܐܣܐ ܕܓܢܗ ܥܒܕ ܠܗ، ܐܘܦ ܩܐ ܫܡܝܪܡ Media ܗܘܝܪܬܐ ܝܠܗ. ܡܣܒܒ ܐܝܢ ܝܠܗ ܡܘܪܕܢܬܐ، ܝܠܗ ܚܝܠܢܬܐ، ܝܠܗ ܡܬܡܨܝܢܬܐ. ܐܝܢ ܠܐ ܝܠܗ ܒܚܙܝܐ ܡܢܬܝܬܐ ܕܫܡܝܪܡ Media ܡܐܟ ܚܕ ܕܫܡܢ ܩܐ ܡܢܬܝܬܐ ܕorganization ܕܓܢܗ. ܐܗܐ ܡܢܕܝ ܓܪܓ ܦܠܛܚ ܠܗ ܡܢ ܡܘܚܢ. ܠܐ ܐܚܟܝ ܢܩܒ̈ܐ. ܟܠܢ، ܐܚܢܢ ܟܠܢ ܐܝܬ ܠܢ ܗܩܘܝܬ̈ܐ ܩܕ ܫܬܐܣܚ ܘܬܚܡܢܝܬ̈ܐ ܕܓܢܢ ܠܒܠܚ ܠܗܘܢ ܠܩܕܡܐ. ܗܘ ܡܢܕܝ ܐܢܢܩܝܐ ܕܓܪܓ ܓܫܩܚ ܥܠܘܗ ܝܠܗ ܐܗܐ ܫܘܬܐܣܐ ܢܝܫܘܗ ܡܘܕܝ ܝܠܗ. ܦܘܠܚܢܐ ܡܢ ܒܝܠ ܕܘܪܐ ܕܝܢ، ܐܝܐ ܚܕ ܩܨܬ ܦܪܝܫܬܐ ܝܠܗ. ܠܐ ܝܠܗ ܢܝܫܐ ܗܘ ܡܢܕܝ ܕܐܚܢܢ ܒܥܝܐ ܝܘܚ ܥܒܕܚ ܠܗ، ܐܝܐ ܙܐ ܚܕ ܡܢܕܝ ܦܪܝܫܬܐ ܝܠܗ. ܐܝܢܐ ܐܢ ܟܠܢ ܒܪܚܫܚ ܥܠ ܚܕ ܢܝܫܐ ܠܩܕܡܐ، ܩܡܘܕܝ ܠܐ ܦܠܚܚ ܥܡ ܐܘܕܠܐ؟ ܟܠ ܚܕ ܡܢܢ ܐܝܬܠܢ ܣܗܡܐ ܕܓܢܢ ܓܘ ܕܐܗܐ ܕܘܢܝܐ. ܡܢ ܣܒܒ ܐܝܬܢ ܚܕ ܫܘܬܐܣܐ ܐܚܪܢܐ، ܚܕ ܢܩܒܐ ܐܚܪܬܐ ܫܘܬܐܣ ܠܗ، ܡܢ ܣܗܡܐ ܕܝܝ، ܡܢ ܡܢܬܝܬܐ ܕܝܝ ܠܐ ܝܠܗ ܒܫܩܠܐ. ܐܢܐ ܙܐ ܐܝܬܠܝ ܒܘܪܟܬܐ ܕܓܢܝ ܡܢ ܐܠܗܐ. ܐܢܐ ܙܐ ܒܬ ܐܙܠܢ ܠܩܕܡܐ. ܐܗܐ ܝܗܘܐ ܟܠܗ ܗܡܙܡܬܝ، ܦܚܠܬܐ ܚܫܒܢ ܟܠ ܒܙܘܕܐ ܡܢ 20 دقيقة ܝܠܗ، ܠܐ؟ ܗܘܝܬܘܢ ܪܒܐ ܡܢܕܪܫ ܒܣܝܡ̈ܐ ܟܠܘܟܘܢ ܦܘܩܕܬܘܢ ܐܬܝܬܘܢ ܠܐܟܐ، ܒܛܥܢܐ ܡܢܬܐ ܡܢ Assyrian Wellness Collaborative ܘAssyrian American Civic Club. ܗܪ ܒܗܝ ܥܕܢܐ ܪܒܐ ܒܛܥܢܐ ܡܢܬܐ ܡܢ ܕܐܢܝ ܐܘܪ̈ܙܐ ܕܐܕܝܘܡ ܝܢܐ ܥܡܢ. ܡܢ ܣܒܒ ܠܐ ܗܡܢܝܬܘܢ، ܐܗܐ ܓܘܓܐ ܕܝܗܒܠܬܐ ܕܚܝܠܐ ܩܐ ܢܩܒ̈ܐ، ܐܘܪ̈ܙܐ ܐܬܘܪ̈ܝܐ ܪܒܐ ܣܢܝܕܘܗ ܝܢܐ ܘܒܣܢܕܘܗ ܝܢܐ. ܢܩܒܐ ܐܬܘܪܝܬܐ ܐܗܐ ܡܢܕܝ ܓܪܓ ܝܕܥܐ ܠܗ. ܠܐ ܬܢܝܐ ܐܢܐ ܠܝܬܠܝ ܗܩܘܝܬ̈ܐ. ܐܢܬ ܐܝܬܠܟܝ ܗܩܘܝܬ̈ܐ. ܐܢ ܐܕܝܘܡ ܝܘܡܐ ܠܐ ܝܘܬ ܡܛܝܬܐ ܥܠ ܗܩܘܝܬ̈ܟܝ، ܠܐ ܝܠܗ ܡܢ ܣܒܒ ܐܘܪܙܐ ܐܬܘܪܝܐ ܠܐ ܝܠܗ ܫܒܝܩܐ ܕܡܛܝܬ ܥܠ ܗܩܘܝܬ̈ܟܝ، ܝܠܗ ܡܢ ܣܒܒ ܐܢܬ ܠܐ ܝܘܬ ܒܥܝܬܐ ܐܙܠܬ ܪܚܬܐ ܒܬܪ ܗܩܘܝܬ̈ܟܝ، ܡܢ ܣܒܒ ܐܘܪܙܐ ܐܬܘܪܝܐ ܝܗܘܐ ܗܘ ܐܘܪܙܐ ܩܕܡܝܐ ܕܟܬܒ ܠܗ ܗܩܘܝܬ̈ܐ ܕܢܫ̈ܐ ܥܠ ܦܬܐ ܕܠܘܚ̈ܐ. ܗܘܝܬܘܢ ܒܣܝܡ̈ܐ ܐܘܪ̈ܙܐ ܕܝܬܘܢ ܥܡܢ، ܣܢܝܕܐ ܝܬܘܢ، ܦܘܩܕܬܘܢ ܠܐܟܐ، ܒܝܕܥܝܢ ܐܗܐ ܗܡܙܡܬܐ ܕܝܢ ܒܘܫ ܙܘܕܐ ܝܗܘܐ ܒܘܬ ܢܩܒ̈ܐ، ܐܝܢܐ ܪܒܐ ܐܢܢܩܝܬܐ ܝܠܗ ܡܢ ܣܒܒ ܐܚܢܢ ܓܘ ܕܐܗܐ ܫܘܬܐܣܐ ܕAssyrian Empower Her، ܠܐ ܒܥܝܚ ܐܚܟܝ ܝܗܒܚ ܚܝܠܐ ܩܐ ܢܩܒ̈ܐ ܩܕ ܩܝܡܐ ܗܘܝܐ ܟܠܝܐ ܥܠ ܐܩܠܐ ܕܓܢܗ ܘܬܝܐ ܐܢܐ ܟܠܝܐ ܐܢܐ ܠܐ ܝܘܢ ܣܢܝܩܬܐ ܠܐܘܪܙܐ، ܐܘܪܙܐ ܡܐ ܝܠܗ؟ ܠܐ. ܐܚܢܢ ܢܝܫܢ ܝܠܗ ܩܕ ܐܘܪ̈ܙܐ ܘܢܩܒ̈ܐ ܦܠܚܝ ܥܡ ܐܘܕܠܐ. ܢܩܒ̈ܐ ܕܝܢ ܪܒܐ ܫܘܦܢ̈ܐ ܟܐ ܡܨܝ ܗܘܝܐ ܒܫܘܝܘܬܐ ܕܐܘܪܙܐ. ܓܘ ܩܪܝܬܐ، ܩܪܝܢܐ، ܓܘ ܩܪܛܝܣܐ، ܠܐ ܒܥܝܚ ܗܘܝܐ ܚܝܠܢܬܐ ܡܐܟ ܐܘܪܙܐ ܦܓܪܢܐܝܬ، ܠܐ ܡܨܚ ܟܝܢܐ ܫܚܠܦܚ ܠܗ. ܐܝܢܐ ܐܕܝܐ ܓܘ ܕܐܗܐ ܕܪܐ ܢܩܒܐ ܐܬܘܪܝܬܐ ܐܝܬܠܗ ܦܪܣܬ ܩܪܝܐ، ܡܪܕܢܐ، ܦܠܚܐ، ܫܩܠܐ ܫܘܦܐ ܓܘ ܫܘܬܐܣܐ ܕܝܢ. ܡܢ ܣܒܒ ܢܩܒܐ ܝܠܗ ܚܕ ܐܝܕܐ، ܐܘܪܙܐ ܝܠܗ ܚܕ ܐܝܕܐ ܕܐܗܐ ܦܓܪܐ. ܐܗܐ ܦܓܪܐ ܝܠܗ ܐܘܡܬܐ. ܐܗܐ ܐܝܕܐ ܒܢܘܫܗ ܠܐ ܡܒܚܫܒܐ ܪܒܐ ܕܘܟܢ̈ܐ ܡܛܝܐ. ܪܒܐ ܝܘܩܪܐ ܠܐ ܡܨܐ ܫܩܠܐ ܒܢܘܫܗ. ܐܘܦ ܙܐ ܐܗܐ ܐܝܕܐ ܐܚܪܬܐ. ܟܡܐ ܝܠܗ ܫܦܝܪܬܐ ܐܢܝ ܐܝܕܘ̈ܬܢ ܒܐܬܝܐ ܝܢܐ ܕܦܢ ܕܐܘܕܠܐ، ܡܘܕܠܐ ܚܝܠܢܐ، ܒܫܩܠܐ ܝܢܐ ܚܕ ܝܘܩܪܐ ܘܡܡܛܘܝܐ ܝܢܐ ܐܗܐ ܐܘܡܬܢ ܠܚܕ ܫܘܦܐ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ.